ສິ່ງທີ່ພາເຮັດທຸກໆຢ່າງຢູ່ນີ້ກະຄືເດີນຕາມຮອຍຂອງພະພຸດທະເຈົ້ານັ້ນເອງ. ທຸກໆຢ່າງທີ່ເຮັດໄວ້ໃຫ້ທຸກຄົນ ແທນຄຳວ່າລັກນີ້ ບໍ່ວ່າຊິເຮັດຫຍັງກະຊ່າງ ທີ່ເຮັດໄວ້ໃຫ້ ແບບວ່ານີ້ ທີ່ເຮັດໄວ້ໃຫ້ກັບທຸກໆຄົນ. ແທນຄວາມຫ່ວງໃຍ ກະຄືຄຳສອນ ກະຄືແນວທາງ ກະຄືສິ່ງທີ່ພາດຳເນີນ ພາກະທຳນີ້ເອງ. ນັ້ນແຫຼະ ຄົນອື່ນມັນຊິຕາຍໃຈແຕ່ນຳຄຳວ່າຄວາມລັກນັ້ນແຫຼະ ແຕ່ຄວາມລັກຈິງໆນັ້ນນະ ມັນເປັນແບບໃດ? ຄວາມລັກຂອງໂລກອະ ເອົາໄວ້ຄອບຄອງ ໄວ້ສະໜອງຕັນຫາຕົນ ແຕ່ຄວາມລັກທີ່ມັນເໜືອນັ້ນເຂົ້າໄປອີກ ມັນຕ້ອງມີລາກລຶກຂອງເມດຕາ. ນັ້ນແຫຼະ ຈຶ່ງນຳພາໃຫ້ທຸກຄົນວ່າ ສິ່ງທີ່ເຮັດໄວ້ໃຫ້ທຸກຄົນ ທຸກຄົນ ບໍ່ວ່າທີ່ຢູ່ອາໄສ ຖະໜົນຫົນທາງ ຫຼືຊິເປັນຄວາມເຄື່ອງອຳນວຍສະດວກໃນບ້ານຕົນເອງກໍຕາມ ຫຼືໜີ້ສິນຫຍັງກໍຕາມ ຊິປົດປ່ອຍໃຫ້ ຫຼືສ້າງກຸຕິວິຫານໄວ້ໃຫ້ ເຮັດສ່ວນໂຕໃຫ້ ຫຼືບໍ່ສ່ວນໂຕໃຫ້ ກໍສ່ຳສ່ວນລວມຄືເກົ່າ ເພາະຄົນທຸກຄົນຢູ່ໃນນີ້ ເປັນຟັນເຟືອງອັນໜຶ່ງ ເປັນຄືຊີ້ລົດ ຈັກບໍ່ລະ? ນັ້ນແຫຼະ ເພິ່ນບອກວ່າແທນຄຳວ່າລັກ ແຕ່ວ່າເໜືອຄຳວ່າລັກເຂົ້າໄປອີກ ມັນກໍມີຄຳວ່າເມດຕາ ບໍ່ໄດ້ປາດຖະໜາຄອບຄອງຜູ້ໃດນາ. ອັນນີ້ພູດເຖິງວ່າເຮົາເຮັດຕາມພະພຸດທະເຈົ້າແບບນັ້ນ. ແທນຄຳວ່າດ້ວຍລັກ ແລະ ຫ່ວງໃຍ ດ້ວຍລັກກໍຄືສິ່ງທີ່ເຮັດໄວ້ໃຫ້ ຫ່ວງໃຍກໍຄືຫົນທາງທີ່ພາດຳເນີນ ທີ່ພາເຮັດ ທີ່ພາກະທຳຢູ່ດຽວນີ້ແຫຼະ. ໃຫ້ເສຍສະຫຼະແບບໃດ ໃຫ້ລັກກັນດຸດດັ່ງແຂນຂາ ອະໄວຍະວະຂອງຕົນແບບໃດນະ. ນັ້ນແຫຼະ ຈັ່ງວ່າແທນຄຳວ່າລັກ ແລະ ຫ່ວງໃຍ ຄຳວ່າລັກກໍຄືທຸກສິ່ງທຸກຢ່າງທີ່ສ້າງໄວ້ໃຫ້ແຕ່ລະຄົນ ແທນຄຳວ່າຫ່ວງໃຍກໍຄືຫົນທາງທີ່ພາເຮັດ ຈັກວ່າລະ. ສ່ວນເລື່ອງຂອງໂລກມັນກໍອີກແບບໜຶ່ງເດ້ ມັນບໍ່ໄດ້ລັກດ້ວຍເມດຕາເດ້ ມັນລັກດ້ວຍຕັນຫາ ຄວາມໃຄ່ຢາກໃນກາມ ໃຄ່ຢາກໃນຮູບ ໃນລົດ ໃນກິ່ນ ໃນສຽງ. ຖ້າບໍ່ໄດ້ດັ່ງໃຈມັນກໍຕີເຈົ້າແລ້ວ ບໍ່ວ່າຍິງບໍ່ວ່າຊາຍເດ້ ແມ່ນບໍ່ລະ? ຖ້າຜູ້ຍິງຕີກຳລັງບໍ່ສູ້ ມັນກໍຕີຈາກ ເພາະວ່າມັນບໍ່ໄດ້ດັ່ງໃຈ ຕີຈາກ. ຖ້າຜູ້ຊາຍມັນກໍກຳປັ້ນໃສ່ເຈົ້າເລີຍ ມັນກໍຫຶງ ມັນກໍຫວງ. ຊຸມື້ນີ້ຜູ້ຍິງກັບຜູ້ຊາຍບາງທີກໍໄປເອົາໝູ່ມາຕີກໍໄດ້ເນາະ ເປັນຈັ່ງຊັ້ນ. ນັ້ນແຫຼະ ວ່າຊິເຮັດໃຫ້ຢູ່ດຽວນີ້ນັ້ນແຫຼະ ສື່ຄວາມໝາຍຂອງວ່າຄວາມລັກ ແຕ່ວ່າມັນເປັນຄວາມເມດຕາ ເປັນພື້ນຖານຮອງຮັບ ເປັນສິ່ງທີ່ແໜ້ນໜາກວ່າຄຳວ່າລັກ. ແຕ່ວ່າຄວາມຫ່ວງໃຍເດ ສິ່ງທີ່ພາກະທຳ ເປັນຫຍັງຄືພາເຮັດ? ເຮັດໃຫ້ສະຫຼະຄວາມເຫັນແກ່ຕົວອອກ ເປັນຈັ່ງຊັ້ນ. ແລ້ວກໍທຸກສິ່ງທຸກຢ່າງໃນໂລກນີ້ ມະນຸດມັນກໍເປັນສັດສັງຄົມ ເປັນທຳມະດາ ມັນຕ້ອງມີເຫດ ມີປັດໄຈ ອາໄສມີເນື່ອງເຊິ່ງກັນແລະກັນ. ຄົນທີ່ບໍ່ໄດ້ມາອອກກຳລັງແຮງກາຍຢູ່ໃນນີ້ ບໍ່ໄດ້ມາຄຸກຄີ ແຕ່ເຂົາກໍມີສິ່ງໜຶ່ງຈັກ ຢ່າງເຊັ່ນ ຄົນທີ່ມີຖານະການງານທີ່ດີ ການເງິນທີ່ດີ ບໍ່ຂັດບໍ່ຂ້ອງ ພວກທີ່ເຂົາທຳງານຢູ່ທາງກຸງເທບ ພວກໝູ່ນີ້ ເຂົາກໍເປັນກຳລັງທາງເງິນ ທາງປັດໄຈ ມາສະໜັບສະໜູນບຳລຸງ. ສ່ວນພວກເຮົານັ້ນບໍ່ມີເງິນ ບໍ່ມີງານ ພວກເຮົາກໍໃຊ້ກຳລັງແຮງກາຍໃສ່ກັນເອົາ. ນີ້ເຫັນບໍ່ລະ ມັນກໍໜູນກັນແບບນີ້. ເຮົາບໍ່ມີເງິນເຕີມນ້ຳມັນ ກໍເຂົານັ້ນແຫຼະ ຜູ້ມາເຕີມນ້ຳມັນໃຫ້ເຮົາ. ເຮົາບໍ່ມີເງິນຊື້ກັບເຂົ້າອາຫານ ເຄື່ອງອຳນວຍຄວາມສະດວກເດີນທາງຕ່າງໆ ກໍເຂົານັ້ນແຫຼະເປັນເງິນ. ຈຶ່ງບອກວ່າທຸກຄົນນັ້ນນະ ມັນກະ ຖ້າຊິພູດເຖິງຄ່າສຳຄັນ ຄືສຳຄັນສະເໝີກັນ. ແຕ່ມີແຕ່ເງິນ ບໍ່ມີຜູ້ສ້າງ ບໍ່ມີຜູ້ເຮັດ ບໍ່ມີຜູ້ອອກກຳລັງ ມັນກໍບໍ່ມີຄວາມໝາຍຫຍັງ ແມ່ນບໍ່ລະ? ຖ້າມີຕັ້ງແຕ່ຜູ້ມີກຳລັງ ຖ້າບໍ່ມີເຫດປັດໄຈໂດຍເງິນຈັ່ງຊັ້ນ ມັນກໍເຮັດຕໍ່ໄປບໍ່ໄດ້ເນາະ. ແລະ ຈຶ່ງໃຫ້ແນວທາງ ຫຼື ໃຫ້ຄວາມເຫັນວ່າ ຄົນທີ່ວ່າຕົວເອງບໍ່ໄດ້ມາ ປູກຕົ້ນໄມ້ນຳ ບໍ່ໄດ້ມາຄຸກຄີຢູ່ນຳ ກະພວກເຈົ້າກະເປັນກຳລັງທາງອຳນວຍຄວາມສະດວກ ຄືເງິນ ເຂົ້າໃຈບໍ່ລະ? ພວກນີ້ກະເປັນກຳລັງທາງແຮງກາຍ ຄືການຂຸດດິນກຸນໆ. ຊິໄປຂຸດດິນປູກຫຍັງ ຕ້ອງບໍ່ມີເງິນຊື້ແໝ ຕົ້ນໄມ້ກະດີເນາະ. ຊັ້ນແລ້ວ ໃຫ້ກຳລັງໃຈແຕ່ລະຄົນສະເໝີກັນ ບໍ່ຍົກຍ່ອງກວ່າກັນເດີ. ທຸກຄົນກະມີຄວາມສຳຄັນຂອງແຕ່ລະໜ້າທີ່. ລົດຄັນໜຶ່ງ ຄືວ່າມັນຊິແລ້ວ ມັນກະມີລໍ້ຢາງເນາະ ມັນກະມີຟັນເຟືອງ ມັນກະມີລໍ້ທັງສີ່ລໍ້. ເຮົາເປັນຜູ້ຂັບ ແຕ່ວ່າຜູ້ຂັບບໍ່ມີນ້ຳມັນ ມັນຊິເອົາຫຍັງມາຂັບດຽວນີ້ ແມ່ນບໍ່ຊັ້ນ? ຈັ່ງຊັ້ນແຫຼະ ຄືພວກອັນນັ້ນແຫຼະ ບາງທີເຂົາກໍສົງໄສ ຫຼື ນ້ອຍໃຈ ເລື່ອງວ່າບໍ່ໄດ້ມາເຮັດນຳຊັ້ນຊີ້. ເຂົາເຈົ້າໄດ້ເຮັດແລ້ວເດ້ຊັ້ນ. ກໍປັດເງິນກໍແທນເຫດ ແທນປັດໄຈທັງສີ່ຂອງພວກເຈົ້າເອງ ແມ່ນບໍ່ລະ? ມັນກໍເປັນທັງອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ. ໄປຫາໝໍບໍ່ແມ່ນວ່າບໍ່ເຕີມນ້ຳມັນແໝ ກໍເອົາເງິນໄດ້ເຕີມເນາະ. ເຂົາບໍ່ເອົາກ້ອນດິນເຕີມເດ້ລະ. ອັນນີ້ຈັ່ງວ່າ ທຸກໆຄົນມີຄວາມສຳຄັນເປັນຟັນເຟືອງອັນໜຶ່ງ. ກ້ານໄມ້ຂີດ ຖ້າມັນມີອັນດຽວມັນກໍຫັກງ່າຍ ສອງອັນກໍຍາກຂຶ້ນ ສາມອັນກໍຍາກຂຶ້ນ. ຖ້າກຳບັກໃຫຍ່ໜຶ່ງເດ້ບາດນີ້ ຖ້າສ່ຳໂອ່ງເດ້ ມັນຊິຫັກໄດ້ບໍ່ວະເນາະ? ມັນຕ້ອງແຂງແຮງຕົວະ. ແລ້ວເຮົາຈຶ່ງໃຫ້ຄວາມສຳຄັນຂອງຄຳວ່າຄວາມຮັກ ຄວາມເມດຕາຈິງໆ. ຖ້າທ່ານຮັກຕົວເອງຈິງໆແລ້ວລະກໍເນຍ ທ່ານຈະໄມ່ໄປທຳຮ້າຍໃຄເລີຍ ອັນໜຶ່ງ. ແລ້ວກໍໃຫ້ທຸກຄົນນັ້ນນະ ໃຫ້ຮັກກັນດຸດດັ່ງແຂນຂາ ອະໄວຍະວະດຽວກັນ. ບໍ່ແມ່ນວ່າອວດດີອວດເກັ່ງເຈົ້າຂອງ ເຂົ້າໃຈບໍ່ລະ? ເຮົາຢູ່ໃນໂລກນີ້ຜູ້ດຽວບໍ່ໄດ້ດອກ. ແຕ່ຄົນປ່າແທ້ໆ ເຂົາກໍຍັງຢູ່ເປັນໝູ່ເປັນຄະນະ ແມ່ນບໍ່? ຄົນປ່າ ຄົນບໍ່ໄດ້ສົນໃຈເລື່ອງການເມືອງການຫຍັງ ມັນກໍຍັງຢູ່ເປັນກຸ່ມຄືເກົ່າ. ນັ້ນແຫຼະ ໂລກມັນເປັນມາຢ່າງນີ້ ພາເຮັດແບບນີ້. ນັ້ນແຫຼະ ບໍ່ຊັ້ນຊິວ່າບໍ່ມີຜູ້ໃດຮັກມຶງທໍ່ກູດອກບໍ? ພາສານີ້ເປັນພາສາແທ້ເດ້ ຮູ້ຈັກບໍ່? ບໍ່ມີໃຜຮັກມຶງທໍ່ກູດອກ. ອີ່ຫຍັງອີ່ຫຍັງກູກໍເຮັດໃຫ້ສູໄວ້ເບິດແລ້ວ. ຄວາມຮັກ ຄວາມຫ່ວງໃຍ ສິ່ງທີ່ຫ່ວງໃຍກໍຄືແນວທາງທີ່ເຮັດໄວ້ໃຫ້ແລ້ວ. ຈັ່ງວ່າພະພຸດທະເຈົ້າຮັກພວກເຮົາທີ່ສຸດເນາະ. ແທນຄວາມຫ່ວງໃຍຂອງເພິ່ນ ມັກມີອົງແປດນີ້ເດ້ ຮູ້ຈັກບໍ່ລະ? ເດີນຕາມມັກມີອົງແປດ ເຫັນອະລິຍະສັດສີ່ ຖິ້ມຕູມລົງສູ່ອະນິດຈັງອະນັດຕາ ແນ່ ມັນກໍເຫັນທັນຕົວະ. ນັ້ນແຫຼະ ເພິ່ນກໍຕາຍໄປແລ້ວເດ້ລະເນາະ. ແຕ່ວ່າແທນຄວາມຫ່ວງໃຍກໍຄືຫົນທາງທີ່ເພິ່ນພາເຮັດນີ້ແຫຼະ. ຈຶ່ງວ່າແຕ່ລະຄົນ ແຕ່ລະຄົນນັ້ນນະ ມັນກໍຢ່າຍົກຕົນເປັນຄົນສຳຄັນ. ມັນທໍ່ກັນເບິດນັ້ນແຫຼະ. ເຮົາເກີດມາແກ່ ມາເຈັບ ມາປວດ ມາປ່ວຍ ແລ້ວກໍມາຕາຍສະເໝີກັນຢູ່. ອັນໃດທີ່ພວກເຮົາເພິ່ງພາອາໄສ ຊ່ວຍເຫຼືອ ແບ່ງປັນກັນໄດ້ ເຮົາກໍເຮັດໄປ. ໄປຢູ່ຜູ້ດຽວໄດ້ບໍ່ລະ? ບໍ່ໄດ້ມີຜູ້ໃດຢູ່ຜູ້ດຽວດອກ. ມີແຕ່ຄວາມເພ້ອເຈີ້ ບໍ່ຕາມຄວາມຈິງເທົ່ານັ້ນແຫຼະ. ຈັ່ງພາເຮັດ ຄວາມເຫັນຕ່າງໆ ສັດທາ ຈາຄະ ປັນຍາ ຄວາມເສຍສະຫຼະໃນຕົວເອງ ແລ້ວກະຕ້ອງສາມັກຄີ ມັນຈຶ່ງຊິພາໝູ່ຄະນະພົ້ນໄປໄດ້ ທຸກເຫດການພົ້ນໄດ້ເບິດ. ຂໍໃຫ້ມີຄວາມສະໝັກສະໝານສາມັກຄີເຖີດ. ນັ້ນແຫຼະ ທຸກສັງຄົມມັນມີຈ່າຝູງເດ້. ມີຈ່າຝູງທຸກຢ່າງເລີຍເດ້. ມະນຸດກໍມີຜູ້ໜຶ່ງເປັນຫົວໜ້າຜູ້ນຳ, ຜູ້ນຳທາງເລວກໍມີ, ຜູ້ນຳທາງດີກໍມີ. ຜູ້ນຳທາງເລວຄືເທວະທັດ ສະໄໝພຸດທະເຈົ້າເຮົາ. ພະພຸດທະເຈົ້າເຮົາສະໄໝສະເຫວີຍຊາດເປັນໂພທິສັດ ນຳທາງຄົນໄປທາງສຳມາທິດຖິ ມີທາງດຽວວ່າໃຫ້ທຸກຄົນພົ້ນອອກຈາກການເກີດ. ຜູ້ຂວາງ ຜູ້ເລວ ເທວະທັດກໍຂວາງຕະຫຼອດ, ກູຊິເຮັດດີປານໃດກໍຊ່າງ ກູຂວາງຕະຫຼອດ. ນີ້ມັນກໍເປັນຂອງຄູ່ແບບນີ້ ຈັກວ່າລະ. ມັນກໍເປັນມາຈັ່ງຊີ້ຕະຫຼອດ ມັນເປັນຕະຖະຕາ ໂລກມັນເປັນແບບນີ້ ຫຍັງກໍລະ ນັ້ນແຫຼະ ແມ່ນເພິ່ນຊິຕາຍໄປແລ້ວ ຄວາມຮັກ ຄວາມເມດຕາ ຄວາມຫ່ວງໃຍ ກໍຄືຫົນທາງທີ່ເພິ່ນບອກເຮົາໄວ້ ແຕ່ລະປະເທດ ບັດນີ້ຈັ່ງແຍກກັນເປັນແຕ່ລະປະເທດ ປະເທດ ແຍກເຂົ້າມາເປັນປະເທດ ກໍຍັງມີເປັນກຸ່ມເນາະ ເປັນກຸ່ມ ເປັນຄວາມເຫັນທີ່ແຕກຕ່າງກັນເປັນທຳມະດານີ້ ຈັ່ງຊັ້ນແຫຼະ ວ່າໃຫ້ທຸກຄົນນະສາມັກຄີກັນ ຄົນເລວສາມັກຄີກັນ ໄປບຸກເມືອງຕ່າງໆ ຂ້າທຸບຕີທຳລາຍ ເຂົາກໍຊະນະ ເຂົ້າໃຈບໍ່ລະ? ຖ້າຄົນດີສາມັກຄີກັນ ປົກປ້ອງຄຸ້ມຄອງຕະຫຼອດ ທັງປ້ອງກັນຕົວເອງ ກໍຊະນະຄືກັນ ນີ້ ນັ້ນແຫຼະ ຈັ່ງວ່າສາມັກຄີໃຫ້ດີ ມັກຄະສາມັກຄີທຳເອົາ ເຮົາສາມັກຄີນີ້ເພື່ອທຳ ເພື່ອຄວາມຈິງ ເພື່ອຄວາມຫຼຸດພົ້ນຂອງຕົນ ຈັ່ງຊັ້ນ ຈະເກີດ ບໍ່ແມ່ນແຕ່ຄຳເວົ້າດອກ ອັນຄຳວ່າ ຂ້ອຍຮັກເຈົ້າ ຂ້ອຍມັກເຈົ້າເດ້ ຂ້ອຍຫ່ວງໃຍເຈົ້າຫຼາຍເດ້ ມັນເປັນຄຳເວົ້າ ຄືອັນນີ້ເຮົາເຮັດໃຫ້ເຫັນນີ້ ແທນຄຳວ່າຮັກ ຄືສິ່ງທີ່ເຮົາທຳໃຫ້ ເອົາໄວ້ດູຕາງໜ້າ ຖ້າຫາກວ່າເຮົາຕາຍ ເຂົ້າໃຈບໍ່ລະ? ແທນຄວາມຫ່ວງໃຍ ຄືຫົນທາງທີ່ເຮົາບອກເອົາໄວ້ແລ້ວ ກໍເຮັດເອົາຕົວະ ແທນຄວາມຫ່ວງໃຍເປັນແບບນັ້ນ. ໂອ້ ເວົ້າຄືຊິຕາຍແທ້ວະ ກູບໍ່ຕາຍງ່າຍເດ້ ຖ້າກູບໍ່ສຳເລັດ ເນາະ ຕາສິນ ເວນຍ່ອມລະງັບດ້ວຍການຂ້າເຈົ້າກຳນາຍເວນເດ້ ກູນີ້ ກູວ່າໃຫ້ຜູ້ໃດມາຂ້າກູເດ້ ຈັ່ງຊັ້ນຕົວະເນາະ ເຮົາແໝ ກູບໍ່ໄດ້ຢ້ານຜູ້ໃດເດ້ ນອກຈາກຕົວກູເອງ ແມ່ນບໍ່ລະ? ນັ້ນແຫຼະ ເປັນຈັ່ງຊັ້ນແຫຼະ ວ່າພວກເຮົານັ້ນແຫຼະ ມາຢູ່ນຳກັນແລ້ວ ເປັນກຳລວມກັນແລ້ວ ຫຍັງບໍ່ລະ ເປັນກຸສົນລະກຳ ໃຫ້ທຸກຄົນຕັ້ງເຈດຕະນາເປັນກຸສົນລະກຳນະ. ກຸສົນຄືຄວາມສະຫຼາດແຫຼມຄົມໃນຫົນທາງອອກຈາກການວຽນວ່າຍຕາຍເກີດ. ຖ້າເກີດວ່າຜູ້ໃດຜູ້ໜຶ່ງໃນນີ້ເວົ້າພື້ນກັນ ໃຫ້ຕັກເຕືອນກັນ ໃຫ້ມັນເປັນເໝືອນດັ່ງວ່າແຂນຂາອະໄວຍະວະດຽວກັນນະ ຕັກເຕືອນກັນ. ຫຼວງພໍ່ວ່າເຮົາມາຫຍັງ ຢ່າມາສ້າງຄວາມແຕກແຍກ ແມ່ນບໍ່ລະ? ຄືຕ້ອງດັກໄວ້ກ່ອນ ດັກໄວ້ກ່ອນນະ. ບໍ່ວ່າໝູ່ຄະນະສົງ ບໍ່ວ່າໝູ່ຄະນະຊີ ທຸກໆຄົນເປັນອັນໜຶ່ງດຽວກັນ ໜູນກຳລັງຊຶ່ງກັນແລະກັນຕົວະ ແມ່ນບໍ່ລະ? ນັ້ນແຫຼະ ກໍໃຫ້ເວົ້າເນັ້ນຢ້ຳມາສະເໝີເດ້ ໃຫ້ເຮົາຮັກກັນດຸດດັ່ງແຂນຂາອະໄວຍະວະດຽວກັນເນາະ. ຖ້າພວກເຮົາບໍ່ປົກປ້ອງກັນເອງ ໃຜຊິມາປົກປ້ອງ? ຢ່າໄປຫາຄວາມຍຸຕິທຳຈາກທີ່ອື່ນ ໃຫ້ຫາໃນຕົວເຮົາເອງ. ຄົນດີກໍຢ່າໄປຫາທີ່ອື່ນ. ໃນ 100 ຄົນ 1000 ຄົນ ຊິມີຄົນກ້າຢູ່ຜູ້ໜຶ່ງ ກໍຢ່າໄປຫາຢູ່ໝ່ອງອື່ນ ຫາໃນຕົວເຮົານີ້. ໃນໝື່ນແສນລ້ານຄົນ ຊິມີຄົນມີສັດຈະຢູ່ຄົນໜຶ່ງ. ແຕ່ວ່າພວກເຈົ້າຊິໄປຫາຢູ່ໃສຈັ່ງຊິເຫັນເອົາ? ຕ້ອງຫາໃນຕົນເອງ ເຂົ້າໃຈບໍ່ລະ? ໃນຄົນເທົ່າໃດກໍຊ່າງ ປະມານບໍ່ໄດ້ ນັບກໍບໍ່ໄດ້ເລີຍ ບໍ່ແມ່ນຮ້ອຍ ບໍ່ແມ່ນລ້ານ ບໍ່ແມ່ນເທົ່າໃດໂກດ ຊິຫາຄົນເສຍສະຫຼະເພື່ອຜູ້ອື່ນໄດ້ສັກພຽງໜຶ່ງຄົນ ກໍບໍ່ຕ້ອງໄປຫາຢູ່ໝ່ອງອື່ນດອກ ຫາໃນຕົນເອງ ເຂົ້າໃຈບໍ່ລະ? ມັນບໍ່ມີ. ແລ້ວເຮົາຊິຄິດວ່າຊິໃຫ້ຜູ້ໃດມາສ້າງຄວາມຍຸຕິທຳໃຫ້ເຮົາ ຖ້າເຮົາບໍ່ສ້າງໃຫ້ຕົນເອງ? ໃຜຊິມາປົກປ້ອງເຮົາ ຖ້າເຮົາບໍ່ປົກປ້ອງຕົນເອງ? ເລີ່ມຈາກຕົນຄືໜຶ່ງ ເຖິງນ້ອຍກໍໜຶ່ງ ເຂົ້າໃຈບໍ່ນີ້? ຈາກຕົນເປັນໜຶ່ງ ບາດນີ້ມີຄວາມເຊື່ອ ມີຄວາມສັດທາ ມີຄວາມເຫັນດຽວກັນເປັນສອງ ດຽວກັນອີກເປັນສາມ ສີ່ ຫ້າ ຫົກ ໄດ້ເປັນໝື່ນແສນລ້ານ ເຂົ້າໃຈບໍ່ລະ? ແລ້ວຈຶ່ງບອກວ່າ ຖ້າເຮົາມາຢູ່ລວມກັນແລ້ວ ໃຫ້ມັນເປັນອັນດຽວກັນ. ຖ້າມັນຊັງເຂົາ ຖ້າມັນບໍ່ພໍໃຈເຂົາ ໃຫ້ຫັນມາເບິ່ງເຈົ້າຂອງເອງ ໃນໝູ່ຄະນະນີ້ເດ້ ຈັກບໍ່ລະ? ຄວາມຮັກກໍເກີດທີ່ນີ້ ຄວາມກຽດກໍເກີດທີ່ນີ້ ຈັກບໍ່? ຄວາມເຫັນແກ່ຕົວກໍຢູ່ນີ້ລະ ສັດຕູກໍຊິເກີດທີ່ນີ້ລະ. ທີ່ໃນ ທີ່ໃຈຂອງເຮົາເອງ. ເຮົາເປັນຜູ້ສ້າງມັນຂຶ້ນມາເດ້ເນາະ ເຂົ້າໃຈບໍ່ລະ? ຢ່າງຫຼາຍຄົນທີ່ວ່າເຄີຍມາຢູ່ນຳຫຼວງພໍ່ ຫຼືຢູ່ດຽວນີ້ກໍຕາມ ໂອ້ຍ ມາຂໍເພິ່ງພາບາລະມີ ມາຂໍອາໄສປະຕິບັດທຳນຳ ຢູ່ໄປໄດ້ອາທິດສອງສາມອາທິດ ຫຼືເດືອນສອງເດືອນ ກູຊັງອີນີ້ ເນາະ ກູຊັງອີນີ້ ຖ້າບໍ່ມີອີນີ້ ກູຈັ່ງຊິຢູ່ ແນ່ ເອົາ ມາສະແດງວ່າມາຢູ່ນຳອີນີ້ ສະແດງວ່າມາຢູ່ນຳບັກນີ້ ແມ່ນບໍ່ລະ? ມັນລືມຄຳເວົ້າເຈົ້າຂອງຕິ ວ່າມາຢູ່ນຳຫຼວງພໍ່ເນາະ ຄັນເອົາພວກນັ້ນມີອິດທິພົນກັບເຈົ້າຂອງ ແມ່ນບໍ່ລະ? ນັ້ນແຫຼະ ຈຶ່ງບອກວ່າ ຖ້າຜູ້ໃດຊິເວົ້າພື້ນກັນ ຄວາມນັ້ນຄວາມນີ້ ອິດສານິນທາ ໃຫ້ເກີດຄວາມແຕກແຍກ ໃຫ້ເຕືອນກັນໄວ້ເດີ ໃຫ້ເຕືອນກັນໄວ້ ຄວາມເວົ້າເພິ່ນວ່າມາຢູ່ນຳຫຼວງພໍ່ເດ້ເນາະ ແມ່ນບໍ່ລະ? ໃຫ້ຄຳເວົ້າໜ້າກັບຄຳເວົ້າຫຼັງໃຫ້ມັນຕົງກັນ ເອີ້ນວ່າມີສັດຈະໃນຕົນເອງ ກໍຄິດເຖິງຫຼວງພໍ່ຕົວະ ມັນຕ້ອງມີທາງແກ້ໃຫ້ກັນຢູ່ຕົວະ ໃຜກໍດີເນາະ ທຳມະນີ້ມັນມີທາງອອກສະເໝີເດ້ ມັນບໍ່ຕັນເດ້ ປັນຍາທາງທຳກັບປັນຍາທາງໂລກມັນຄົນລະຢ່າງກັນເດ້ ມີທາງອອກສະເໝີ ຖ້າພວກເຮົາບໍ່ຮັກສາກັນເອງ ໃຜຊິມາຮັກສາເຮົາ? ຖ້າພວກເຮົາບໍ່ໃຫ້ຄວາມຍຸຕິທຳແກ່ກັນເອງ ໃຜຊິມາໃຫ້ດຽວນີ້? ພວກເຮົາບໍ່ຊ່ອຍເຮົາ ໃຜຊິມາຊ່ອຍເຮົາ? ເຮົາຢູ່ນຳກັນແທ້ໆ ເຮົາຄຸກຄີຢູ່ນຳກັນ ເຮົາຍ່ອມຮູ້ອຸປະນິໄສເຊິ່ງກັນແລະກັນເນາະ ກໍຮູ້ເອົາຕົວະ ສົມມຸດວ່າມີຜູ້ໃດຜູ້ໜຶ່ງມາສ້າງຄວາມແຕກແຍກຂຶ້ນ ໂອ້ຍ ຖ້າເຈົ້າບໍ່ເວົ້າ ຂ້ອຍບໍ່ຮູ້ເດ້ນີ້ ບາງຄົນກໍຢູ່ກ່ອນເຂົາອີກ 2 ປີ 3 ປີເນາະ ແນ່ ຄືໄປເຊື່ອອີ່ຫຍັງກັບຜູ້ມາໃໝ່ໆ ຊິໄປເຊື່ອອີ່ຫຍັງກັບຫຼາຍໆຢ່າງທີ່ເຂົາສອດແຊກຄອມເມັນ ສະແດງຄວາມຄິດເຫັນເຂົ້າມານີ້ ຄືເຮົາສະແດງທຳໄປນີ້ ມີຄົນສະແດງຄວາມເຫັນມາປຶບ ບໍ່ຕ້ອງຕອບໂຕ້ ຢູ່ຊື່ໆໂລດ ເຂົ້າໃຈບໍ່ລະ? ບໍ່ຕ້ອງໄປຕອບເຂົາດອກ ໃຫ້ມັນມາຄຸງໂຕສາກ່ອນ ຈັ່ງຕີປາກມັນ ຖ້າມັນມາຮ້າຍເນາະ ຖ້າມັນມາດີກໍຈັ່ງນັ້ນ ແຕ່ວ່າສຳລັບເຮົາເອງຢູ່ໃນນີ້ນັ້ນນະ ໝາຍເຖິງເຮົາຢູ່ໃນນີ້ທຸກໆຄົນ ມາຮ້າຍກໍເອົາບຸນໃຫ້ ມາດີກໍເອົາບຸນໃຫ້ ມາຮ້າຍກໍແນະນຳສິ່ງດີໆໃຫ້ ແນະນຳທາງນັ້ນນີ້ໃຫ້ ຫາໝ່ອງໃຫ້ຢູ່ໃຫ້ກິນ ໝ່ອງອາໄສ ມາດີກໍຫາໝ່ອງໃຫ້ຢູ່ໃຫ້ກິນອາໄສ ແຕ່ວ່າເລີ່ມຢູ່ນຳກັນແລ້ວ ຄຸກຄີກັນໄປເລື້ອຍ ມັນຈັ່ງຊິອອກດອກ ເຂົ້າໃຈບໍ່ລະ? ຢາກຮູ້ອຸປະນິໄສ ຢາກຮູ້ນິໄສສັນດານຂອງຄົນ ກໍອາໄສກັນຢູ່ຮ່ວມກັນນານໆເສຍກ່ອນ ຢ່າເພິ່ງຢືນຢັນຕັດສິນອີ່ຫຍັງໃນພຽງແຄ່ຕາເຫັນ ພຽງແຄ່ຄັ້ງສອງຄັ້ງ ຫູໄດ້ຍິນພຽງແຄ່ຄັ້ງສອງຄັ້ງ ເຂົ້າໃຈບໍ່ລະ? ອັນແລ້ວຢູ່ນຳກັນໄປ ຮູ້ລະບາດນີ້ ເມື່ອຮູ້ແລ້ວວ່າຜູ້ນີ້ເໝືອນຮັກໃນໝູ່ ຮັກ ແລະເປັນທີ່ເພິ່ງພາອາໄສຂອງໝູ່ຄະນະ ເຮົາກໍຕາຍໃຈ ຕໍ່ມາຜູ້ນີ້ຮູ້ລະວ່າເປັນອັນຕະລາຍຕໍ່ໝູ່ພວກ ແມ່ນບໍ່ລະ? ເຮົາຈັ່ງຄ່ອຍປຶກສາກັນຕົວະ ໃຫ້ເຈົ້າອອກໄປຊະເດີ ແມ່ນບໍ່ລະ? ບໍ່ແມ່ນເອົາຄົນສອງຄົນມາຜິດກັນ ແບບກູຊັງອີນີ້ ກູຊັງມັນ ກູຊິໜີ ແມ່ນບໍ່? ເບິ່ງຫຼວງພໍ່ກ່ອນ ນັ້ນແຫຼະ ດາຂຶ້ນ ຄັນວ່າມາຢູ່ນຳຫຼວງພໍ່ເນາະ ຈັ່ງຊັ້ນແລ້ວ ຫຼວງພໍ່ນີ້ຊັງຄົນບໍ່ເປັນເດ້ ຮັກເທີທຸກຄົນສະເໝີກັນເບິດເດ້ ຈັກບໍ່ລະ? ຈັ່ງຊັ້ນ ບໍ່ໄດ້ມີລຳອຽງເດ້ ດ່າເບິດ ຖ້າເພິ່ນຊິດ່າແລ້ວກໍເລີຍເນາະ ແຕ່ແມ່ກໍດ່າເດ້ນັ້ນ ແມ່ຍານາງ ມື້ນີ້ເຮັດງານໃສ່ຄ່າເຂົ້າບໍ່ບຸ ເຮັດຢູ່ບໍ່? ຢ່າເວົ້າເດ້ ບໍ່ໃຫ້ຖຽງ ບໍ່ໃຫ້ຕອບພ້ອມ ຮູ້ຈັກບໍ່? ຢູ່ຊື່ໆ ຈັ່ງຊັ້ນແຫຼະ ມີຄົນວ່າອີ່ຫຍັງ ໂອ້ຍ ແມ່ຫຼວງພໍ່ຄືສຳບາຍເນາະ ຊັ້ນ ໜັກກວ່າຫຼວງພໍ່ອີກ ປຸ້ນຕື່ນແຕ່ເດິກໆ ພຸ້ນ ໄປຫາເກັບບັກພິກເສຍຫຍ້າຕົ້ນໄມ້ຢູ່ພຸ້ນ ໄປແນມເບິ່ງ ຖ້າໄປເຮັດວຽກກໍດ່າອີກເດ້ ຈັ່ງຊັ້ນແຫຼ້ວ. ມີຄົນວ່າ ໂອ້ ແມ່ຫຼວງພໍ່ຄືສະບາຍເນາະ ຊັ້ນ ໂອ້ ໄປເບິ່ງແດ່ ຄ້ອນກະຕ່າຕຸສຸຕຸສຸໄປແຕ່ເດິກໆພຸ້ນ ບໍ່ເຮັດຫຍັງກໍຖືກດ່າ ເຮັດກໍຖືກດ່າເດ້ ແປກປະຫຼາດບໍ່? ມາໂລດເດ້ ຈັກແມ່ນອີ່ຫຍັງ ນັ້ນແຫຼະ ທຸກຄົນເຮົາສະເໝີກັນນະ ບໍ່ມີຜູ້ໃດເປັນໃຫຍ່ເປັນນ້ອຍເປັນຮອງອີ່ຫຍັງດອກ ສະເໝີກັນເບິດ ຈະຍົກຕົນຂຶ້ນມາເປັນຄົນສຳຄັນ ຍິ່ງຍົກຕົນເປັນຄົນສຳຄັນ ເໝືອນກັບການຢຽບຢ່ຳຕົນເອງລົງເດ້. ການຢູ່ໃນໝູ່ຄະນະ ເຂົ້າໃຈບໍ່ລະ? ການຢູ່ໃນໝູ່ຄະນະຫຼາຍໆ ຢາກໃຫ້ຄົນອື່ນຍອມຮັບ ເຮັດຫຍັງ? ຖ້າຢາກໃຫ້ຄົນອື່ນຍອມຮັບ ສະຫຼະຕົວເອງ ຮັບໃຊ້ຜູ້ອື່ນໄດ້ ເຂົ້າໃຈບໍ່ລະ? ຮັບໃຊ້ຄົນໄດ້ເບິດ. ນັ້ນແຫຼະ ການທຳຕົວເອງຮັບໃຊ້ຜູ້ອື່ນໄດ້ ນັ້ນແຫຼະຄືການລະກິເລດຕັນຫາອຸປາທານ ເຂົ້າໃຈບໍ່? ຕ້ອງສະແດງອອກຈາກຄວາມຈິງໃຈເດ້. ຄົນທີ່ມັນແກ້ງທຳນະ ມັນແກ້ງໄມ່ໄດ້ນານດອກ. ບໍ່ພໍເດືອນດອກ ມັນອອກລາຍຄືເກົ່າຫັ້ນແຫຼະ ຖ້າຄົນແກ້ງທຳດອກ. ແກ້ງສະແດງຕົວເອງແບບນັ້ນແບບນີ້. ຜົມນີ້ເຮັດເພື່ອໝູ່ພວກເດ້ ເນຍ ມັນເວົ້າອວດ ມັນຊິເພື່ອດອກ. ມັນເຮັດ ມັນກໍເຮັດໄປເລີຍໂລດຕົວະ. ຜົມເຮັດເພື່ອຫຼວງພໍ່ເດ້ ໂອ້ໂຫ ບໍ່ຕ້ອງມາເຮັດເພື່ອກູດອກ. ຜົມກໍຢາກໃຫ້ຫຼວງພໍ່ຍ້ອງຢູ່ເດ້ ກໍມີ. ຜົມເຮັດທຸກຢ່າງ ຫຼວງພໍ່ບໍ່ຮູ້ບໍ? ຜົມນີ້ທຸ່ມເທກັບຫຼວງພໍ່ເດ້ ບໍ່ຕ້ອງມາທຸ່ມເທໃສ່ກູ ທຸ່ມເທໃສ່ເຈົ້າຂອງ. ນັ້ນແຫຼະ ວ່າທຸກຄົນມັນກໍເປັນຟັນເຟືອງ ເປັນອັນໜຶ່ງອັນດຽວກັນ ຂັບເຄື່ອນໄປດ້ວຍກັນຕົວະ. ລົດຖ້າມັນເສຍອັນໃດໜຶ່ງ ມັນຊິຂັບໄປໄຫວບໍ່? ຂັບໄປບໍ່ໄດ້ເດ້. ເຫັນບໍ່ຊັ້ນ? ຖ້າບໍ່ມີນ້ຳມັນກໍໄປບໍ່ໄດ້ນະ. ບາດນີ້ຖ້າໄປໄດ້ ບໍ່ມີເບກ ມັນກໍບໍ່ຢູ່ອີກ ພັງທາງໜ້າອີກ. ແນ່ ມັນກໍຕ້ອງມີຫຍັງທີ່ລົງໂຕ ເປັນມັກຄະສາມັງຄີໃນໝູ່ຄະນະຕົວະ. ຫົນທາງນີ້ຕ້ອງອາໄສຄວາມສາມັກຄີ ເອີ້ນວ່າມັກຄະສາມັງຄີ. ຫົນທາງນີ້ຕ້ອງອາໄສຄວາມສາມັກຄີ ເພິ່ງພາອາໄສເຊິ່ງກັນແລະກັນ ຈຶ່ງເປັນໄປໄດ້. ນັ້ນແຫຼະ ແທນຄວາມຫ່ວງໃຍທີ່ພາເຮັດຢູ່ນີ້ ຄືພວກເຮົານັ້ນນະ ໃຫ້ທານກຳລັງແຮງກາຍ ກຳລັງເງິນກໍວ່າ ແລ້ວກະຄວາມອົດທົນກໍວ່າ ຄວາມພາກພຽນພະຍາຍາມກໍວ່າເດີ ເປັນອັນດຽວກັນເບິດເດ້. ເຮົາໄປປູກຕົ້ນໄມ້ເນາະ ຂຸດດິນແກ່ນແຂງ ກໍຄ່ອຍໆເຮັດໄປຕົວະ ຊິໄປຈົ່ມໄປດ່າມັນຫຍັງ ກັບມັນດິນແຂງເນາະ ກໍຄ່ອຍໆເຮັດໄປ ຫົດນ້ຳໄປ ເບິ່ງແລ້ວກໍສາມັກຄີກັນດີ. ຖ້າມັນມີຄວາມສະໜຸກສະໜານສາມັກຄີກັນດີແລ້ວ ມັນບໍ່ມີຜູ້ໃດເກັ່ງຜູ້ໃດບໍ່ເກັ່ງແລ້ວ ມັນທໍ່ກັນ ມັນກໍມ່ວນຫັ້ນຕົວະເນາະ. ມັນກໍລື່ນເລີງບັນເທີງໃນໃຈເຮົານີ້ແຫຼະ. ນັ້ນແຫຼະ ນີ້ຄືແທນຄວາມຫ່ວງໃຍ ແຕ່ວ່າບໍ່ອາໄລເດ້ ແຕ່ແທນຄວາມຫ່ວງໃຍ. ແມ່ນເຮົາຕາຍໄປມື້ນີ້ກໍຕາມ ມື້ໃດກໍຕາມ ສິ່ງທີ່ພາເຮັດໄວ້ ໂອ້ ທີ່ເພິ່ນພາເຮົາເຮັດແບບນີ້ແບບນີ້ ເຮັດລ່ວງໜ້າໄວ້ແລ້ວນີ້ເນາະ. ຜູ້ໃດກໍມາວ່າ ຫຼວງພໍ່ເພິ່ນພາໝູ່ປູກຕົວະ ວ່າແຕ່ເນາະ. ນັ້ນແຫຼະ ຕ້ອງໃຫ້ທຸກຄົນນັ້ນນະ ໃຫ້ມັນເປັນແຂນຂາອະໄວຍະວະດຽວກັນ ເນັ້ນຕະຫຼອດຢູ່ແລ້ວແນວມື້ນີ້. ກິນເຂົ້າກໍຄືກັນ ແລ້ວສວດລວດຫຼາຍ ສວດລວດຄືມັນຫຼອຍເອົາກ່ອນໝູ່ນະ. ແຕ່ກິນໂປມ ຍັງວ່ານິໄສໃຜນິໄສມັນ. ຮູ້ຈັກກິນໂປມບໍ່ ແທັກຊີ? ກິນໂປມກິນໂຜເນາະ. ມັນກິນກໍກິນແຄ່ອີ່ມແລ້ວ ມຶງໂປມເທົ່າໃດ ມຶງກິນໂລດ ກິນຄຳບັກໃຫຍ່ນັ້ນນະ ເຂົາເອີ້ນວ່າກິນໂປມ. ກິນຄຳບັກໃຫຍ່ ຍັດເຂົ້າ ຍັດເຂົ້າ ຕາດູນຕາແດງເຂົ້າໄປ. ເຂົາເລີຍເອີ້ນກິນໂປມກິນໂຜ ກິນຫຼາຍ ກິນໂຜ. ແຕ່ວ່າມັນອີ່ມແລ້ວມັນກໍເຊົາດອກ ແມ່ນບໍ່ຊັ້ນ? ຈະເປັນຄືຂ້ອຍບໍ່ ຕາສິນ ກິນອີ່ມແລ້ວຈັກມັນເປັນຈັ່ງໃດ ມັນຈັ່ງບໍ່ຢາກອີກ ເຫັນໄໝເນາະ? ຈະເປັນຄືຂ້ອຍອີກຢູ່ວ່າ ຖ້າຫຼັບຕາລົງມັນບໍ່ເຫັນຮຸ່ງໂລດ ປິດໄຟຍາມໃດກໍມືດ ຈັ່ງຊັ້ນແຫຼະ. ຈະເປັນຄືຂ້ອຍຢູ່ບໍ່? ເປັນແມ່ນບໍ່? ໂອ້ຍ ບໍ່ມີສະໝອງເອີຍ ເຂົາເວົ້າຫຍັງກໍວ່າໄປນຳເຂົາ. ເຮີ້ຍ ຄິດເອົາເອງວ່າເປັນບໍ່? ບໍ່ມີສະໝອງບໍ່? ກໍພາເຮັດ ນີ້ແຫຼະ ຄຳວ່າເສຍສະຫຼະ ບໍ່ແມ່ນຢູ່ໃນຕຳລາ. ພວກເຮົາຮຽນໜັງສືມາຕັ້ງແຕ່ປະຖົມ ຂຽນ ກ ເອີຍ ກ ໄກ່ ຂ ໄຂ່ ໃນເລົາ ຂ ຂວດຂອງເລົາມານີ້ເນາະ. ພວກເຮົາບວກເລກນັ້ນນີ້ ເລີ່ມມັດທະຍົມຂຶ້ນໄປເລື້ອຍ ເລີ່ມມະຫາໄລໄປເລື້ອຍ. ເອົາ ຫາສະແຄວຣູດ x ຍົກກຳລັງ 2 mc ຄູນ 2 ໄດ້ເທົ່າໃດ? ບາດເຮົາມາໃຊ້ຊີວິດຈິງນີ້ ດຳໜ້າປຸມໆຢູ່ນີ້ແໝ ນີ້ແໝ ຂອງຈິງມັນແໝ ເຮັດເປັນບໍ່ລະ? ເນາະ ບໍ່ແມ່ນຢູ່ແຕ່ຫຼັກການ ບໍ່ແມ່ນຕັ້ງແຕ່ຢູ່ໃນຫ້ອງແອແລ້ວຊິມາຄ ອຍເວົ້າ ຄອຍຕຳໜິ ຄອຍອັນນັ້ນອັນນີ້ ເອົາແຕ່ຫຼັກການມາກັບເຮົາ ປະສົບການຈິງໆ ຊີວິດຈິງຂອງເຮົານີ້ແໝ ຂຸດຕົ້ນໄມ້ ປູກຕົ້ນໄມ້ ທວນໆຢູ່ນີ້ແໝ ເນາະ ຫົດນ້ຳ ເມື່ອຍຮ້ອນ ລາກສາຍຢານເປັນແບບໃດ ຮູ້ ນີ້ຕ່າງຫາກ ນັ້ນແຫຼະ ພວກເຮົາຢູ່ນຳກັນ ພວກເຮົາຍ່ອມຮູ້ກັນເອງ ຮູ້ຈັກຮ້ອນ ຮູ້ຈັກເມື່ອຍ ຮູ້ຈັກຫຼາຍໆຢ່າງໃນສິ່ງທີ່ພວກເຮົາທຳ ແຕ່ວ່າຄົນອື່ນໆເຂົາບໍ່ໄດ້ຮູ້ນຳເຮົາ ບໍ່ຈຳເປັນຕ້ອງໄປອະທິບາຍຂະຫຍາຍຄວາມກັບໃຜໃດໆທັງສິ້ນ ເຂົ້າໃຈບໍ່ລະ? ເຂົາມາຕຳໜິແນວນັ້ນແນວນີ້ ບໍ່ຈຳເປັນຕ້ອງໄປອ້າງວ່າເຈົ້າຂອງດີດອກ ເຮັດໄປເຖາະເນາະ. ເອົາທອງຄຳໃຫ້ມັນມື້ລະແທ່ງ ມັນກໍບໍ່ພໍໃຈດອກ ຄົນມັນບໍ່ພໍໃຈນັ້ນເນາະ. ເອົາເງິນໃຫ້ມື້ລະລ້ານ ທອງຄຳມື້ລະແທ່ງເນາະ ເອົາໄປ ແທ່ງລະ 10 ກິໂລພຸ້ນ. ຖ້າຜິດໃຈມັນ ມັນກໍດ່າຄືເກົ່າລະ ໂຄດແມ່ງນີ້ເນາະ. ເຮົາຈຳເປັນ ເຮົາຕ້ອງດ່າມັນກ່ອນ ດ່າຊະໄປເລີຍຊະກ່ອນ ຊັ້ນຕົວະ. ນັ້ນແຫຼະ ໂດຍສ່ວນມາກ ພວກທີ່ບໍ່ໄດ້ລົງມືປະຕິບັດຈິງໆ ພູດເຖິງທຳມະ ໂດຍທີ່ເຮົາເຫັນເຂົາຖຽງກັນນັ້ນນີ້ນີ້ ກະເຫຼືອໂຕນເຂົາຢູ່ດອກ. ຜູ້ຕອບ ຜູ້ພະຍາຍາມອະທິບາຍເຂົາເຂົ້າໃຈກໍບໍ່ຮູ້ ເຂົ້າໃຈບໍ່ລະ? ຜູ້ຢາກບອກໃຫ້ເຂົາຮູ້ ຜູ້ພະຍາຍາມຕັ້ງຫົວຂໍ້ຄຳຖາມກໍບໍ່ຮູ້ຄືກັນເນາະ. ເໝືອນກັນແຫຼະກັບຫາຄ່າ x ຍົກກຳລັງສອງ ສະແປຣູດ ຫາແບບນັ້ນເດ້ ຄືກັນ. ແຕ່ຊີວິດຈິງຂອງເຮົານີ້ ຝົນຕົກຟ້າຮ້ອງເປັນແນວໃດ ແມ່ນບໍ່? ນີ້ ມີຄວາມຫວາດຫວັ່ນຄັ້ນຄຮ້ານ ກົວສະຫຍົດສະຫຍອງ ຢ້ານຟ້າຜ່າ ຢ້ານລົມພັດ ກົກໄມ້ຫັກທັບຫົວຕາຍ ນີ້ນັກປະຕິບັດ ບໍ່ ອັນພວກນັ້ນມັນນັ່ງຢູ່ໃນຫ້ອງແອ ມັນຊິໄປອະທິບາຍຫຍັງໄດ້ດຽວນີ້? ອະທິບາຍກໍເອົາແຕ່ຕຳລາລະ ແມ່ນບໍ່ຊັ້ນ? ຕຳລາ ຕຳລາບໍ່ແມ່ນວ່າເຮົາບໍ່ຮຽນເດ້ບາດນີ້. ກູຮຽນກວ່ານັ້ນອີກ. ນັ້ນແຫຼະ ກໍບໍ່ແມ່ນວ່າເຮົາບໍ່ຮຽນ ແຕ່ວ່າເຮົາບໍ່ເອົາຕຳລາໄປຖຽງໃຜ ເອົາປະສົບການໃສ່ກັນໂລດ. ນັ້ນແຫຼະ ຈັ່ງວ່າຄວາມຮູ້ຈິງກັບຄວາມຮູ້ຈຳມັນຄົນລະຢ່າງກັນເດ້. ແຕ່ວ່າຖ້າມັນເຖິງແລ້ວ ມັນກໍຢ່າງດຽວກັນເດ້ ແຕ່ວ່າຜູ້ໜຶ່ງມັນຈິງ ຜູ້ໜຶ່ງມັນຈຳ. ມັນຢ່າງດຽວກັນກັບຕຳລາໄດ້ ຄືປະສົບການເຮົາເອງ ເຂົ້າໄປເຖິງຄວາມຮູ້ ຄວາມແຈ້ງ ຄວາມຈິງ ເຂົ້າໄປສຳຜັດໃນຄຳເວົ້າ ໃນຄຳສອນຂອງພະພຸດທະເຈົ້າ ໃນປະສົບການຂອງພະອະລະຫັນແຕ່ລະອົງ ແຕ່ລະອົງ ໃນທີ່ເພິ່ນເດີນຝ່າປ່າດົງມານີ້ ເຮົານີ້ເຂົ້າໄປຈິງ ເຂົ້າໄປໄດ້ຄວາມຮູ້ສຶກຈິງໆຄືເພິ່ນ. ແຕ່ພວກນັກຕຳລາ ມີແຕ່ພະຍາຍາມທີ່ອະທິບາຍ ອະທິບາຍເທົ່າໃດເທົ່າໃດກໍໄມ່ເຂົ້າເຖິງ ເຂົ້າໃຈບໍ່ລະ? ນັ້ນແຫຼ້ວ ພວກນັກວິຊາການການກະເສດເນາະ ຕ້ອງຂຸດຫຼຸມກວ້າງ 50 ຄູນ 50 ເລິກ 50 ລອງດ້ວຍປຸ໋ຍຄອກເນາະ ແບບນັ້ນແບບນີ້ ມຶງມາຂຸດນຳກູແດ່ ນີ້ ມຶງມາຂຸດນຳກູນີ້ ແມ່ນບໍ່ຊັ້ນ? ຫ້ວຍ ອັນໃດມັນລົງດິນໄດ້ ມັນໃຫຍ່ດອກເວີຍ ວ່າແຕ່ມີນ້ຳພ້ອມ ປູກໄປກ່ອນຕົວະ ແຕ່ບໍ່ປູກລົງດິນ ມັນບໍ່ໄດ້ກິນດອກເນາະ. ນັກວິຊາການຈັ່ງຊັ້ນ ວິຊາການຂອງການປູກຕົ້ນໄມ້ ແມ່ນບໍ່ ແທັກຊີ? ຈັ່ງຊັ້ນແລ້ວ ຂຸດ ວິຊາການເນາະ ກໍວ່າກວ້າງ 50 ຍາວແລະເລິກ 50 ແຕ່ລອງດ້ວຍປຸ໋ຍຄອກ ຢ່າງນັ້ນຢ່າງນີ້ ວ່າໄປ. ກູບໍ່ໄດ້ປູກຕົ້ນດຽວນະ ກູປູກເປັນພັນໆນະ ເນາະ. ບາດນີ້ແດດກໍຮ້ອນພໍແດດ ແມ່ນວ່າຊັ້ນ. ເຮົານີ້ວ່າແຕ່ມັນລົງດິນໄດ້ຫວາເນາະ ໄດ້ກິນເບິດ. ເອົາທີ່ເຮັດມາຢູ່ນີ້ໄດ້ກິນເບິດເດ້ນັ້ນນະ ດິນທັງແກ່ນທັງແຂງ ນຳໄປເລີຍ. ແລ້ວກໍບໍ່ໄດ້ປູກໃນລະດູການເພາະປູກ ວ່າເດ້ ເດືອນ 6 ຝົນຕົກ ແມ່ນບໍ່? ອາກາດກໍໄດ້ ອຸນຫະພູມກໍໄດ້ ແມ່ນວ່າຊັ້ນ. ດິນກໍດີ ແລ້ວກໍຊຸ່ມຊື່ນ ວ່າເດ້. ມຶງຊິຖ້າຍາມນັ້ນບໍ ກູປູກຫຼາຍປານນີ້ ແມ່ນບໍ່ແທັກຊີ? ຈັ່ງຊັ້ນແຫຼະ. ນັ້ນແຫຼະ ນັກວິຊາການມັນຊິວ່າຈັ່ງຊັ້ນ. ລອງພື້ນຢ່າງນັ້ນຢ່າງນີ້ ຕ້ອງໃຊ້ MC ຫຍັງພຸ້ນແຫຼ້ວ. ກູກໍບໍ່ຈັກແມ່ງເດ້ ກູວ່າແຕ່ມັນລົງດິນໄດ້ກູນີ້. ຫົດນ້ຳເນາະ ຍາຍລົມ ຕາເດິກໆ ຍາຍລົມ ຍາຍແມ່ ຍາຍໃດແດ່ແລ້ວ ຫົດໄປໂລດວ່າ. ມັນບໍ່ກ້າຫົດເທິງຟ້າ ມັນຊິລອຍຂຶ້ນໄປເທິງຟ້າ ຫົດລົງດິນ ມັນໄດ້ກິນດອກ. ນີ້ຕ່າງຫາກຄວາມຈິງມັນນັ້ນ ເລື່ອງກະເສດກໍດີ. ຈັ່ງວ່ານັກວິຊາການຮຽນມາແຕ່ ປ.1 ຮອດປະລິນຍາເອກກໍຊ່າງ ຕາບໃດທີ່ມຶງບໍ່ຮູ້ຈັກວ່າຕົ້ນໄມ້ນີ້ກິນໄດ້ ຜົນລະໄມ້ນີ້ກິນໄດ້ ສັດນີ້ກິນໄດ້ ເອົາແມ້ ມັນກໍອາໄສຜູ້ອື່ນບອກໃຫ້ກິນຄືເກົ່າຕົວະ ແມ່ນບໍ່ຊັ້ນ? ມຶງບໍ່ຮູ້ຈັກຕົວກິນໄດ້ບໍ່ໄດ້ ມຶງໄປຢູ່ປ່າ ຫຼືວ່າຖືກວິກິດສົງຄາມ ຫຼືອັນໃດອັນໜຶ່ງເນາະ ເຖິງລະດູເຫັດ ມຶງຊິສວບເບິດສູ່ອັນບໍ່? ມຶງບໍ່ຕາຍບໍ່? ມຶງບໍ່ຮູ້ຈັກຫຍັງ ແມ່ນບໍ່ຊັ້ນ? ອັນນີ້ເຂົາປະສົບການຈິງ ຊີວິດຈິງຂອງເຮົານີ້ ເຮົາຮູ້ຈັກວ່າອັນນີ້ເຫັດລະໂງກ ອັນນີ້ເຫັດລະງາກ ແມ່ນບໍ່? ອັນນີ້ເຫັດຕະປູ ຕາສິນ ເຈົ້າຮູ້ຈັກເຫັດຕະປູບໍ່? ມັນບໍ່ທັນໄດ້ແມ່ນຍາມມັນເນາະ. ອັນນີ້ເຫັດຂີ້ຄວາຍ ອັນນີ້ເຫັດເບື່ອ ອັນນີ້ເຫັດກິນໄດ້ ອັນນີ້ເຫັດໄຄ ອັນນີ້ເຫັດລະໂງກ ອັນນີ້ເຫັດແດງ ເຫັດຫອມ ເຫັດຫູໜູ ເຮົາຮູ້ຈັກເດ້ບັດນີ້. ພວກນັກວິຊາການມັນບໍ່ໄດ້ຮູ້ດອກ ມັນຮຽນເອົາໃນໜັງສືພຸ້ນ ແມ່ນບໍ່ຊັ້ນ? ເຫັດມີພິດຊະນິດນັ້ນຊະນິດນີ້ ມີສານນັ້ນສານນີ້ ວ່າເດ້ເນາະ. ຕົ້ມມັນກິນແນວ ມັນຊິສະແຕກ ມັນສັກແງກໆເຂົ້າໄປເດ້ຫັ້ນ. ເອົາ ມຶງຄືວ່າມຶງເປັນນັກວິຊາການ. ພວກຮຽນຈົບພາກການກະເສດ ມາສອນຄົນທີ່ດຳນາຢູ່ຊຸມື້ນີ້ ເຫັນບໍ່ລະ? ຂ້າວໂຍນວ່າຊັ້ນ. ເອີຍ ສັນດານປຶກ ພໍ່ກັບແມ່ມັນກໍບໍ່ໄດ້ໂຍນເກກມຶງກິນເດ້ລະ ແຕ່ທີແລກ. ໂຄງການຂ້າວໂຍນ ຢືນຢູ່ຝັ່ງຄັນນາເຮັດກ້າ ຕົກກ້າກໍບໍ່ໄດ້ໄປຕົກຄືເຮົາເດ້ ຫາຖາດມາໃສ່ແລ້ວໂຍນເອົາແມ. ໂອ້ຍ ມັນກໍບໍ່ແມ່ນແຕ່ຊິມີແຕ່ຂີ້ໂຄລນ ຫຼື ຂີ້ຕົມຢ່າງດຽວ ອີຫ່າ. ມັນກໍມີນ້ຳ ມັນກໍຟູ ມັນກໍໄຫຼໄປທົ່ວທີ່ ໄປກອງກັນໂອໂຍະຢູ່ໝ່ອງດຽວຕົວະ ແມ່ນວ່າຊັ້ນ. ແທັກຊີ ມຶງວ່າບໍ່? ເອົາ ຄືພວກນັກວິຊາການຄືມຶງນັ້ນແຫຼະ ມີແຕ່ວິຊາການ ປະສົບການນີ້ ຖ້າຫວ່ານເອົາຍັງວ່າພໍໄຄແນ່ກວ່າຢູ່. ເຮັດຈັ່ງໃດມັນກໍບໍ່ສູ້ດຳເອົາດອກ ມັນກໍບໍ່ໄດ້ຫຼາຍຄືສູ້ດຳເອົາດອກ. ມັນເປັນນຳນັກວິຊາການນັ້ນລະມາບອກ ປະຢັດເວລາອັນນັ້ນອັນນີ້ມັ້ງ ແມ່ນບໍ່? ເລີຍເປັນການເພີ່ມຕັນຫາໃຫ້ຄົນແລ່ນນຳເງິນ. ເຂົາກົດກະເສດຕະກອນ ເຂົາກົດຄົນທີ່ທຳງານພາກການກະເສດລ້ຽງຊີບໄວ້ເບິດເດ້ ຮູ້ຈັກບໍ່ລະ? ເຂົາກົດໄວ້ ແລ້ວເລັວຢູ່ ແຕ່ວ່າຄ່າປຸ໋ຍກູແພງບັດນີ້ ເຈົ້າກໍເລີຍຢາກແລ້ວເລັວ ເຈົ້າກໍເລີຍແລ່ນໄປຫາເງິນຊື້ປຸ໋ຍ ໄປຮັບຈ້າງທາງໃໝ່ແດ່ ສາລະພັດເນາະ. ນັ້ນແຫຼະເວີຍ ສິ່ງທີ່ສຳຄັນທີ່ສຸດໃນໂລກນີ້ຄືອາຫານ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ແລະ ທີ່ຢູ່ອາໄສ ຕະຫຼອດທັງທີ່ທຳກິນນັ້ນແຫຼະ. ທີ່ຢູ່ອາໄສກໍຄືທີ່ທຳກິນພ້ອມ ເຂົ້າໃຈບໍ່ລະ? ນີ້ຕ່າງຫາກ. ແຕ່ພວກເຮົາມັນແລ່ນນຳຕັນຫາອຸປາທານ ແລ່ນນຳຄຳຊັກຈູງຊັກຊວນຂອງນັກວິຊາການທັງຫຼາຍ. ນັກວິຊາການດຳນາເປັນບໍ່ເດີ? ແຕ່ກີ້ຫົວໜ້າງານເຮົາແຕ່ກີ້ ກໍຈົບວິສະວະພຸ້ນຕົວະ ປະລິນຍາໂທ ຫຼື ເອກພຸ້ນບຸ. ເຮົາຄົນປູນ ເຂົ້າໃຈບໍ່? ນີ້ເດີ ຊາຍເອົາລົງໄວ້ແລ້ວ ແລ້ວເທປູນລົງກະສອບໜຶ່ງ. ຂອງເຮົາມັນຄ່ອຍໆຄົນເດ້ຊັ້ນເນາະ. ເປັນຫຍັງຄືຄ່ອຍຄົນ? ຂອງເຮົາຮູ້ຈັກຢູ່ແລ້ວວ່າສັບປົວະມັນຊິຟົ້ງເຂົ້າຕາ ເຮົາກໍຕ້ອງຄ່ອຍຄົນມັນເຂົ້າກັນສາກ່ອນ. ແຕ່ວ່ານັກວິຊາການ ຫຼື ຫົວໜ້າງານທີ່ຈົບປະລິນຍາບັກສູງພຸ້ນຕົວະມາ ໄມ່ມີແຮງກັນຫຼືໄງ ເພິ່ນເວົ້າ. ທຳອະໄລນີ້ ເຍາະໆແຍະໆ ວ່າຊັ້ນ. ສູໆ ເທລົງອັນໜຶ່ງວະ ກູຊິໃຫ້ມັນເຮັດ. ໂອ້ຍ ກໍທຳໄມ່ເປັນຫົວໜ້າວະ ອັນ ຢາກໃຫ້ຫົວໜ້າເຮັດໃຫ້ເບິ່ງ ທຳຍັງໄງວະ. ເນຍ ພວກເຂົາມີປະສົບການ ເຂົາກໍເທປູນລົງກອງໂອໂຍໄວ້ຮຽບຮ້ອຍ. ເອົາຈອບມາ ເພິ່ນວ່າ ເອົາໃຫ້ມັນ ເອົາໃຫ້ມັນວ່າ ຕ້ອງຢ່າງນີ້ ຊັ້ນກໍປົວະລົງ ປູນຟົ້ງເຂົ້າຕາ ເຫັນບໍ່ລະ? ເຕັມຂຸມຕາເລີຍ ຖິ້ມຫງາຍຫຼັງ ມັນບໍ່ເຄີຍພໍ້ ຈັ່ງຊັ້ນຕົວະ. ນັ້ນແຫຼະ ນັກວິຊາການວິສະວະ ມຶງເຈີວິສະວະບໍ່ບາດນີ້? ໂອ້ຍ ຮ້ອງກາກໆ ໄປລ້າງໜ້າລ້າງຕາອອກ. ເຮົາກໍສອນເອົາບາດນີ້ ນັ້ນສອນນັກວິຊາການ ເພາະວ່າປະສົບການເຮົາມັນມີເນາະ. ຄົນປູນນີ້ ປູນລັກສະນະນີ້ ທຳຢ່າງນີ້ ຕ້ອງຄ່ອຍໆທຳ. ໄມ່ໃຊ່ເຂົາໄມ່ມີແຮງວ່າ ຈັ່ງຊີ້ແລ້ວ ຜົມເຂົ້າໃຈແລ້ວ. ໄປອີກບົດບາດໜຶ່ງ ບາດນີ້ ເຂົາປັ່ນປູນ ເຂົາສາບ ເຫັນບໍ່? ເຂົາກໍຄ່ອຍ ແລ້ວເຂົາກໍໃຫ້ມັນນັ້ນ ພໍດີຊິປັ່ນໄດ້ ໃຫ້ມັນກ້າມໆ ໃຫ້ມັນພໍດີໝາດສາກ່ອນ ເຂົາກໍນັ່ງພັກຕົວະ ບາດນີ້ ຜົມມາທີໄລໄມ່ເຫັນໃຄທຳອະໄລເລີຍ ວ່າເດ້. ຕ້ອງຢ່າງນັ້ນນີ້ນະ ເອົາກຽງໃຫ້ມັນ ເອົາກຽງໃຫ້ມັນຕົວະ ບາດນີ້. ປະສົບການເຮົາມີແໝ. ໂອ້ຍ ເຂົາກໍທຳໄມ່ເປັນເນາະ ຖ້າຫົວໜ້າບໍ່ສອນ ເຮົາກໍວ່າໄປແລ້ວເນາະ. ເອົາກຽງ ຈັບກຽງກໍຍັງບໍ່ເປັນຢູ່ ໃຄຕົວະເບົາທາງດ້າມຖູ ຈັບຢ່າງນີ້ ເຮົາວ່າ. ອັນມັນຈັບເອົາ ມັນຊິປາຍທາງຍາວ ມັນເອົາເຂົ້າມາທາງສອກມັນ ເຂົ້າໃຈບໍ່ນີ້? ນີ້ ມັນຈະປາຍທາງຍາວນີ້ ເນຍ ຈັນຈະທຳໃຫ້ດູ ວ່າຊັ້ນ. ເຮົາໄດ້ ດຽວມັນໜີວ່າ ຈັບເອົາປາຍມັນໄປທາງນີ້ວ່າ ເອົາໄປທາງນີ້ ເອົາເລີ ວ່າຊັ້ນ ປັ່ນຢູ່ວ່າຊັ້ນ ຍ້ວຍລົງ ຍ້ວຍລົງ ຍ້ວຍລົງຕິ ເຮີ້ຍ ທຳໄມມັນເປັນຢ່າງນີ້ວະ ມັນວ່າເດ້. ເຮົາກໍດ່າເອົາຕົວະ ບັກບໍ່ມີສະໝອງຕົວະ ບາດນີ້. ນາຍກໍນາຍເດ້. ນາຍກໍປາກແຕກໄດ້ຄືກັນແໝ. ຈັ່ງໄດ້ອະທິບາຍນີ້ ການທຳງານແບບນີ້ ມັນຕ້ອງຄ່ອຍໆໃຫ້ມັນໝາດ. ໝາດຄືອະໄລ? ໃຫ້ມັນເໝາະສົມໃນການທີ່ຈະປັ່ນ. ຄຳວ່າໝາດ ບັກຫ່າມຶງຕົວະ ບາດນີ້. ເອົາຈິງເດ້ ອັນນີ້. ຕອກຕະປູມຶງກໍເຮັດບໍ່ເປັນ ຈຽງນັ້ນຈຽງນີ້ມຶງກໍບໍ່ຮູ້ຕົວະ ບາດນີ້. ແລ້ວເຮົາດ່າໂລດເດ້ ບໍ່ສົນໃຈເດ້. ຖ້າມຶງແນ່ ມຶງຄືບໍ່ເຮັດເອົາເອງຜູ້ດຽວທັງເບິດຕົວະ ບາດນີ້. ຄົນເຮົາຢູ່ຮ່ວມກັນ ເພິ່ງພາອາໄສຊຶ່ງກັນແລະກັນ. ເຈົ້າກໍເປັນຫົວໜ້າ ກໍຕ້ອງມີນ້ຳໃຈກັບລູກນ້ອງ ເຈົ້າກໍຕ້ອງເປັນແບບນີ້ແບບນີ້ເດ້ ເຮົາສອນເອົາເດ້. ຊັງກໍຊ່າງເດ້ ຊັງກູສະໄຕເດ້ກູ ກູສະໄຕຂັບໄລ່ມຶງອອກກໍໄດ້ເດ້ ກູບໍ່ໄດ້ງຶດເດ້. ນັ້ນແຫຼະ ຈັ່ງຊັ້ນ. ນີ້ຄືນັກວິຊາການທີ່ເຂົາຈົບສູງມາ ມີອຳນາດ ມີໜ້າທີ່ທີ່ສູງກວ່າ ແຕ່ວ່າບໍ່ມີປະສົບການ ກໍຕ້ອງຟັງຜູ້ເຂົາມີປະສົບການເໝືອນກັນກັບພວກຮຽນຈົບ ປທ ໃດກໍຊ່າງ ຈັກວ່າລະ ແຕ່ຊິຈົບນັກທັງເອກ ຮ້ອຍເອກກໍຊ່າງ ແຕ່ຊິຈົບ ປທ 9 ກໍຊ່າງ ເຈົ້າບໍ່ເຄີຍເຂົ້າປ່າເຂົ້າດົງ ເຈົ້າບໍ່ເຄີຍຮູ້ຈັກການເດີນທຸດົງຕາມປ່າຕາມເຂົາເປັນແບບໃດ ເຈົ້າບໍ່ເຄີຍຢູ່ຖ້ຳຢູ່ຜາຜູ້ດຽວ ເຈົ້າດີບໍ່ດີບໍ່ເຄີຍອົດເຂົ້າຊ້ຳເນາະ. ບໍ່ແມ່ນມັນກິນຈົນວ່າມັນອ້ວນໝີຜີໝາເບິດແລ້ວເນາະ. ນັ້ນແຫຼ້ວ ບໍ່ຕ່າງກັນດອກ ໃນເລື່ອງໃດໆກໍຕາມ ຂຶ້ນຢູ່ກັບຄວາມເຂົ້າໃຈ ແລະ ການປັບໃຊ້. ຈົບວິສະວະຫັ້ນໄປຂຶ້ນສູງໆ ແມ່ນມັນສັ່ນຢູ່ວ່າຊັ້ນເນາະ ບໍ່ເຄີຍຂຶ້ນ. ເຫັນຕັ້ງແຕ່ໃສ່ໝວກເຫຼືອງໆ ເອົາອີ່ຫຍັງເໜັບນັ້ນນີ້ ຮ້ອງດ່າເຂົາແວກໆຢູ່. ເອົາມັນໄປຂຶ້ນເບິ່ງແດ່ ມັນຄ້ານໄປວ່າຊັ້ນ. ອັນນີ້ເອົາຂອງຈິງເດ້ນີ້. ຕອນເຮົາໄປຕັ້ງໂຮງສູບພະລັງງານໄຟຟ້າ ເພິ່ນວ່າເຮົາບໍ່ແຮງ ອອກແຮງກັນໜ່ອຍເຊ ວ່າຊັ້ນ ເອີ້ນມາດຶງ ໂອ້ຍ ມັນໄມ່ໄຫວ ມັນຊ່ວຍກັນວ່າ. ກໍບອກ ເຮົາກໍກະຊິບກັນໄວ້ ຢ່າດຶງເດີ ໃຫ້ມັນດຶງຜູ້ດຽວວ່າ ບອກກັນໄວ້. ມັນຊັດເອົາວ່າຊັ້ນ ເຫື່ອມັນຊັດອອກ ຫອບຮາກໆເລີຍຕິ. ໂອ້ ເພິ່ນວ່າເດ້ ໄມ່ຊ່ວຍກັນດຶງເລີຍເຫຼີ ດຶງ ແຕ່ກຳລັງມັນບໍ່ພໍວ່າ. ຈັ່ງຊັ້ນແລ້ວ ຄືເຮົາສອນຈິງໆເດ້ ສອນເຖິງແນວຄວາມຄິດ ສອນເຖິງການທຳອະໄລຜູ້ດຽວນີ້ ຄົນດຽວມັນໄມ່ສຳເລັດດອກ. ໄມ່ໃຊ່ວ່າເຂົາໄມ່ອອກແຮງວ່າ ມັນຕ້ອງດູຈັງຫວະເຄື່ອນໂຍກຍ້າຍ ໃຫ້ມັນລົງຕົວ ໄມ່ໃຊ່ວ່າເຂົາໄມ່ອອກແຮງນັ້ນດອກ. ຢ່າໃຊ້ແຕ່ອຳນາດຫຼາຍ. ນີ້ແຫຼະ ເຮົາສອນການກະທຳໃຫ້ເບິ່ງພ້ອມ ແລ້ວກໍສອນແນວຄິດພ້ອມນະ. ແນວຄິດບໍ່ແມ່ນເຈົ້າຊິມີອຳນາດ ມັນຈະເອົາຈັ່ງນັ້ນຈັ່ງນີ້ນະ. ນັ້ນແຫຼະ ບອກວ່າທຸກຄົນມີຄວາມສຳຄັນເໝືອນກັນເບິດເດີນະ ຫາກບໍ່ແມ່ນສຳຄັນສະເພາະຕົນ. ຄຳວ່າສຳຄັນໃນໜ່ວຍງານ ສຳຄັນໃນກອງ ໃນພວກນັກ ໃນວັດເຮົານີ້ແຫຼະນະ. ຍົກຕົວຢ່າງມາໃຫ້ຮູ້ ເຮົາກໍເຮັດຜູ້ດຽວໄປບໍ່ໄດ້ດອກ ແຕ່ວ່າເຮົາໄປຜູ້ດຽວໄດ້ກໍແລ້ວກັນ ເຂົ້າໃຈບໍ່ລະ? ການທີ່ຈະສ້າງສິ່ງໃດສິ່ງໜຶ່ງ ເຮົາເຮັດຜູ້ດຽວບໍ່ໄດ້ ແຕ່ວ່າເຮົາຢູ່ຜູ້ດຽວໄດ້ ເຂົ້າໃຈບໍ່ລະ? ເຮົາເຍີ້ຫຍິ່ງຢູ່ເດ້ ເຮົາສັກກະຍະລາດຢູ່ເດ້ ເຂົ້າໃຈບໍ່? ແທັກຊີມຶງ ຢູ່ຜູ້ດຽວກູກໍໄດ້ຂອງກູດີໆ ພໍແຮງແລ້ວຫັ້ນນະ. ນັ້ນແຫຼະ. ວ່າໃຫ້ທຸກຄົນໃຫ້ຄວາມຮັກສະໝັກສະໝານສາມັກຄີເຊິ່ງກັນແລະກັນ. ທີ່ຍົກຕົວຢ່າງທາງໂລກໆມາກໍຊ່າງ ມັນກໍຄືທຳຫັ້ນແຫຼະ ທາງໂລກກໍດີເນາະ. ຢ່າອວດວ່າຕົວເອງເກັ່ງກວ່າ ຢ່າອວດວ່າເຈົ້າຂອງມີປັນຍາ ແລະ ຄວາມຮູ້ສາມາດກວ່າ ຄວາມຮູ້ສາມາດຊານສະຫຼາດ ຢູ່ນຳໝູ່ຄືເກົ່າຢູ່ເນາະ. ແລ້ວຜູ້ເພິ່ນຢູ່ຜູ້ດຽວໄດ້ມີຢູ່ເດ້ລະ ແຕ່ວ່າເພິ່ນບໍ່ຢາກເຮັດຫຍັງເດ້ ເຂົ້າໃຈບໍ່ລະ? ໜີໄປຢູ່ນຳຖ້ຳນຳຜານຳເຂົາໄປ ເຂົ້າປ່າເຂົ້າດົງໄປກໍມີຢູ່ເດ້ລະ. ຜູ້ຈັ່ງຊັ້ນນະ ແລະແງ່ຄິດແງ່ມຸມແຕ່ລະອັນແຕ່ລະຢ່າງ. ຍົກຕົວຢ່າງເຊັ່ນ ບາງຄົນ ຜູ້ເພິ່ນບວດເຂົ້າມາໃໝ່ ເຂົາເຈົ້າສອນທຳສະແດງທຳໄດ້ຈັ່ງຊີ້ ນັ້ນເພາະວ່າເຂົາເຈົ້າມີປະສົບການມາພໍແຮງແລ້ວ ຫຼາຍໆຢ່າງ ແລ້ວກໍການກະທຳທີ່ມັນເປັນກຸສົລະກຳລວມກັນ. ບາງອົງເປັນຮອດອະລະຫັນ ເພິ່ນບໍ່ເວົ້າຈັກແອະກໍມີ ໝາຍເຖິງສະແດງທຳ. ນັ້ນຄືອຸປະນິໄສໃນການສ້າງ ການສັ່ງສົມຂອງໃຜຂອງມັນເດີ. ເລື່ອງການສະແດງທຳກໍດີ ຄື ຫຼືວ່າບາງຄົນ ຫຼວງພໍ່ນີ້ເພິ່ງຈະບວດ ເພິ່ນວ່າໄມ່ຄວນສະແດງທຳ. ກູກໍສະແດງມາແຕ່ກູບໍ່ທັນບວດພຸ້ນ ອີກຢ່າງໜຶ່ງກູກໍສະແດງມາເທົ່າໃດແລ້ວ ແຕ່ວ່າລຸ້ນໃຫຍ່ໆກໍລຸ້ນ 100 ກວ່າປີພຸ້ນເດ້ລະ. ແຕ່ວ່າເຮົາກໍສະແດງມາຈັ່ງຊີ້ ກໍສະສົມມາເລື້ອຍ ສະສົມມາເລື້ອຍ ມັນກໍເປັນຂອງມັນມາແບບນີ້. ມັນບໍ່ຢາກສະແດງ ມັນກໍໄດ້ສະແດງດອກ ມັນເປັນຂອງມັນ ເປັນຂອງໂດຍມີເຫດ ຄືການສະສົມຂອງເຮົາມາເອງ ຄືພວກເຮົາເຄີຍກະທຳກຳຮ່ວມກັນ ມັນກໍເລີຍໄຫຼລວມເຂົ້າມາໃນການຮ່ວມກັນ ມີສັດທາ ມີຄວາມເຫັນເປັນອັນດຽວກັນ ມັນກໍໄຫຼເຂົ້າມາຫາກັນ ຈັກວ່າລະ ມີຈາຄະ ມີຄວາມເສຍສະຫຼະໃນຕົວເອງອອກ ມັນກໍໄຫຼເຂົ້າມາລວມກັນ. ບໍ່ທັນໄດ້ເວົ້າເລື່ອງສິນກໍໄດ້ດອກ ຖ້າຊິເວົ້າເລື່ອງສິນໂດຍປະລະມັດເລີຍນີ້ ມີຄວາມຄິດບໍ່ບຽດບຽນ ທຳລາຍໃຫ້ຜູ້ໃດເສຍຊີວິດ ແລະ ຊັບສິນເລີຍ ນີ້ກໍສະເໝີກັນ. ແຕ່ວ່າການກະທຳອາດຊິບໍ່ສະເໝີກັນກໍໄດ້ ແຕ່ໂດຍພາຍໃນມັນສະເໝີກັນເດ້ ມັນຈັ່ງມາແບບນີ້ ຈັກວ່າລະ. ເພາະວ່າມັນເຫັນທຸກໂທດໄພຕ່າງໆ ໃນການກຳທີ່ຊິໄດ້ຮັບ ຈັ່ງຊັ້ນແຫຼະ ເອີ້ນວ່າມີສັດທາ ມີສິນ ມີຈາຄະ ມີປັນຍາສະເໝີກັນ ຈັ່ງຊັ້ນ. ຄືວ່ານັ້ນແຫຼະ ມັນກໍບໍລິວານຂອງໃຜຂອງມັນ ສັດມັນກໍຍັງມີຈ່າຝູງແມ່ນບໍ່? ຄົນກໍມີຈ່າຝູງຄືກັນຕົວະ ມັນຊິໄປວ່າອີ່ຫຍັງກັນ ດຽວກັນຕົວະ ມີຫົວໜ້າ ປະເທດເຮົາກໍມີເຈົ້າຟ້າມະຫາກະສັດເປັນຜູ້ນຳໃຫ້ທາງນີ້ ແມ່ນບໍ່ລະ? ນັ້ນແຫຼະ ລິງກໍມີຈ່າຝູງຂອງລິງ ກໍຄືຈັ່ງເວົ້າຢູ່ ພະຍາລິງເຜືອກ ພາໝູ່ໜີຈາກຝີມືຂອງມະນຸດ. ສຸດທ້າຍແລ້ວອີກໂຕໜຶ່ງມັນໜີວ່າ ງ່າໄມ້ມັນຫັກ ມັນໜີບໍ່ທັນ ຕີນເກາະທາງນີ້ໄວ້ ມືເກາະທາງພຸ້ນໄວ້ ພະຍາຍາມໃຫ້ຄົນແລ່ນຂ້າມໄປກ່ອນໝູ່ ທັງໆທີ່ຮູ້ວ່າເຈົ້າຂອງຊິຕົກຕາຍ ເຂົາກໍຍັງເສຍສະຫຼະໄດ້. ແຕ່ວ່າຄົນອິດສາກໍມີຄືກັນ ໂດດສັກໃສ່ຄໍໃຫ້ເຂົາຕາຍ ໂດດສັກໃສ່ຄໍເຂົາຫຼຸດປຶບ ມືເຈົ້າຂອງກໍຈັບໄວ້ປັບ ຂຶ້ນໄປພຸ້ນ ຜູ້ນີ້ຕາຍໄປພົມມະໂລກ ຖ້າບໍ່ພົມມະໂລກກໍດຸສິດນັ້ນແຫຼະ ຈັກບໍ່ລະ? ເຈົ້ານີ້ ແລ້ວກໍວ່າອວດອ້າງວ່າເຈົ້າຂອງເກັ່ງ ເຫັນບໍ່? ເວລາມີໄພມາອີກທີໜຶ່ງ ເພາະວ່າຄວາມຍົກຕົນເອງ ເຫັນບໍ່? ພໍແຕ່ມີໄພມາອີກເທື່ອໜຶ່ງນະ ສຸດທ້າຍແລ້ວກະ ແມ້ກະທັ່ງຕົວເອງຍັງຊ່ອຍຕົວເອງບໍ່ໄດ້ ເພາະວ່າຄວາມອວດດີ ອວດເກັ່ງ ອວດໃຫຍ່ສະເພາະຕົນເອງ. ນີ້ເລື່ອງຂອງພະຍາລິງກໍດີ ເລື່ອງຂອງນົກພິລາບກໍເໝືອນກັນ ຕອນນັ້ນມັນມີ 1000 ໂຕ ພໍແຕ່ມັນຖືກແຫຂວມຄຶບໄວ້ ພະຍານົກໂພທິສັດນະ ນັບໜຶ່ງ ສອງ ສາມ ບິນພ້ອມກັນ ບຶ້ມ ມັນກໍເປີດອອກເປັນຕົວແຫ ທີ່ມັນເປັນບ່ວງ ທີ່ມັນເປັນເຄື່ອງດັກ. ບັດນີ້ເພິ່ນກໍວ່າເພິ່ນເກັ່ງ ໄປຮອດເປັນໄດກູ ເປັນໄດກູ ໄປອວດເກັ່ງກັບເຈົ້າຂອງເອງ. ບັດນີ້ເພິ່ນຄັນມອງທາງໄກ ເບິ່ງ ຮຽກທັດສະນະຄະຕິ ຍານທັດສະນະຂອງເພິ່ນ ເພິ່ນລະເສຍສະຫຼະບາດນີ້ ສົ່ງໝູ່ກັບເຂົ້າເຖິງຄອນແລ້ວ ເຖິງຮັງແລ້ວ ເຖິງເຮືອນແລ້ວ ຕົວເອງບິນອອກມາສຳຫຼວດທາງໃດຫາກິນສະດວກ ທາງໃດບໍ່ມີອັນຕະລາຍ ໝ່ອງຫັ້ນແມ່ນເພິ່ນເບິ່ງເດ້. ສ່ວນຄົນຊິອວດຊິຄຸຍກໍອວດຄຸຍໃນວົງໝູ່ນັ້ນແຫຼະ ແຕ່ພວກນີ້ຫາເບິ່ງແລ້ວນີ້ ໂອ້ ໝ່ອງນີ້ມີກັບດັກ ໝ່ອງນີ້ມີຄົນຜູກພານ ໝ່ອງນີ້ມີນາຍພານ ໝ່ອງນີ້ບໍ່ມີ ແຕ່ວ່າເຖິງຊິໄກແດ່ ແຕ່ວ່າກໍປອດໄພດ້ານຊີວິດ. ມື້ອື່ນກໍຊິພາໝູ່ໄປທາງນີ້ນະ. ໄປຮອດເພິ່ນກໍເວົ້າລະ ເພິ່ນກໍບອກ ໝ່ອງເຮົາໄປໝ່ອງເກົ່າບໍ່ໄດ້ເດີນະ ເຂົາຍັງມີກັບດັກໄວ້ຄືເກົ່າ ມັນໃກ້. ແຕ່ວ່າຄົນເຫັນແກ່ຕົວມັນເອົາໃກ້ໆນັ້ນແຫຼະ ແລ້ວກໍມາອວດອ້າງຕົນວ່າ ບໍ່ເປັນຫຍັງເຮົາ ນະວ່າ ມື້ວານເຮົາຍັງລອດມາໄດ້ ເພາະວ່າກູນີ້ລະເປັນຜູ້ພາປີນຂຶ້ນມາໄດ້ ນັ້ນ ແມ່ນບໍ່ລະ? ຈັ່ງຊັ້ນແລ້ວ ທາງນີ້ກໍຊອມເບິ່ງຢູ່ ເອົາ ບໍ່ປາກ ແລ້ວແຕ່ ແລ້ວແຕ່ຄວາມເຫັນໃຜມັນ. ແຕ່ວ່າເຖິງເວລາຕອນເຊົ້າ ພວກທີ່ມັກງ່າຍເໝືອນກັນກໍມີເດ້ ກໍໄປນຳກັນນັ້ນແຫຼະ. ແຕ່ວ່າພວກທີ່ຮັກຄວາມປອດໄພໃນຊີວິດແນ່ ກໍໄປນຳພະໂພທິສັດ. ພໍແຕ່ກັບເຂົ້າມາຮັງດຽວກັນບັດນີ້ ເອົ້າ ກຸ່ມນັ້ນໄປໃສນໍ? ເຂົາເອົາໄປທອດກິນລະ. ສ່ວນກຸ່ມທີ່ມີທັດສະນະອັນກວ້າງໄກ ເພິ່ນກໍກັບມາ ນັ້ນແຫຼະ. ຈັ່ງວ່າພວກເຮົາກໍຄືກັນ ເອົາມາສອນເຈົ້າຂອງເອງນັ້ນແຫຼະ. ຈະອວດດີອວດເກັ່ງເຈົ້າຂອງ ທຸກຄົນກໍມີຄວາມສຳຄັນສະເໝີກັນ ແລະ ທີ່ສູງສຸດທຸກຄົນກໍ ທີ່ເຂົ້າມາ ນະ ສະຖານທີ່ແຫ່ງນີ້ ກໍຫວັງພົ້ນທຸກ ກໍຫວັງເພື່ອຊິປະຕິບັດຕົນເອງໃຫ້ມັນພົ້ນອອກໄປຈາກການວຽນວ່າຍຕາຍເກີດ ບໍ່ແມ່ນມາອວດເກັ່ງ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ. ແລ້ວກໍໃຜຊິປະຕິບັດແບບໃດ ແຕ່ວ່າມີຈຸດໝາຍດຽວກັນນັ້ນແຫຼະ. ເຖິງແມ່ນເຂົາຊິເວົ້າສະແດງຄວາມເຫັນແນວນັ້ນແນວນີ້ ກໍຟັງໄວ້ຊື່ໆ ຢ່າຢືນຢັນ ຢ່າຕັດສິນ. ຢ່າງໜ້ອຍເຂົາກໍມາໃນທາງປະຕິບັດ. ເຮົາບໍ່ເຄີຍຂັດง้າງຂັດຂວາງໃຜ ເພິ່ນພາວະນາພຸດໂທ ຫາຍໃຈເຂົ້າອອກ ເພິ່ນຊິເອົານະມະພະທະ ເພິ່ນຊິເອົານະໂມພຸດທາຍະ ເພິ່ນຊິເອົາສຳມາອະລະຫັງ ຫຼືເພິ່ນຊິເອົາຍຸບໜໍພອງໜໍ ກໍເປັນສາຍທີ່ເພິ່ນຖະໜັດ ເປັນທາງທີ່ເພິ່ນຖະໜັດ ແມ່ນບໍ່? ເຮົາບໍ່ຂັດຂວາງເດ້. ຮູ້ລົມຫາຍໃຈເຂົ້າອອກນັ້ນກໍບໍ່ຂັດຂວາງ ເຮົາກໍເອົາທີ່ເຮົາຖະໜັດ ເຂົ້າໃຈບໍ່ລະ? ເຮົາຖະໜັດແບບນີ້ ເຮົາກໍວ່າແບບນີ້ ເວົ້າແບບນີ້ ຜູ້ໃດບໍ່ຖະໜັດແບບນີ້ກໍໄປຕາມສາຍຕາມທາງທີ່ຕົວເອງຖະໜັດ. ເວົ້າໂດຍວິຊາການແດ່ ເຂົາເອີ້ນຫຍັງກໍແທັກຊີ ເວົ້າໂດຍວິຊາການ ຈະລິດນິໄສ ເຫັນບໍ່? ຫ້ວຍ ກູຖະໜັດອັນນີ້ເນາະ ກູຄ່ອງແບບນີ້ ກູກໍເອົາແບບນີ້ນະ. ທີ່ຈິງກູຄ່ອງເບິດທຸກທາງນັ້ນແຫຼະ ແຕ່ວ່າເອົາວິທີທີ່ວ່າສາມາດທຳໄດ້ທຸກທີ່ທຸກເວລາ ຕາບໃດທີ່ຍັງຫາຍໃຈຢູ່ ບໍ່ໄດ້ເລືອກການເວລາ ບໍ່ໄດ້ເລືອກວ່າຍາມນັ້ນກ່ອນ ຍາມນີ້ກ່ອນ ບໍ່ໄດ້ເລືອກເວລາ 2 ໂມງ 3 ໂມງ ຫຼື 2 ທຸ່ມ 4 ທຸ່ມ 6 ທຸ່ມເດ້. ເລີຍເອີ້ນວ່າບໍ່ມີການ ບໍ່ມີເວລາດອກ ອາກາລິໂກ ຕາບໃດທີ່ຍັງມີລົມຫາຍໃຈຢູ່. ນັ້ນແຫຼະ ທັງເປັນທັງທີ່ປະຕິບັດທຳ ທັງເປັນທັງເວລາທີ່ປະຕິບັດທຳ ຄືເວລາທີ່ຍັງມີລົມຫາຍໃຈຢູ່ນັ້ນແຫຼະ ແມ່ນບໍ່ຊັ້ນ? ຄົນຕາຍມັນບໍ່ຫາຍໃຈແມ ມັນເບິດເວລາແລ້ວເດ້ລະ. ເຮົາກໍເລີຍຖະໜັດແບບນີ້ ເຮົາກໍເລີຍເວົ້າແບບນີ້ ສອນແບບນີ້ ແນະນຳໃຫ້ແບບນີ້ ໃຫ້ທາງແບບນີ້. ນັ້ນແຫຼະ ຄວາມຫ່ວງໃຍ ລົມຫາຍໃຈກັບອຸນາໂລມເດີ. ແມ່ນເຮົາຊິຕາຍຢູ່ ຫຼືບໍ່ຢູ່ໃສກໍຊ່າງ ທຸກຄົນກໍຍັງມີແນວທາງ ຄືທາງໄປທີ່ເພິ່ນບອກເອົາໄວ້ແລ້ວ ແມ່ນບໍ່ລະ? ເບິດຊຸແນວນັ້ນແຫຼະ ເບິດທຸກຢ່າງນັ້ນແຫຼະທີ່ບອກຢູ່ນີ້. ດັ່ງວ່າພວກທີ່ພາເຮັດນີ້ ມີແຕ່ຄວາມສະຫຼະຄວາມເຫັນແກ່ຕົວເດີ ສະຫຼະຮອດຄວາມຄິດເຫັນ ຄວາມຄິດເຫັນທີ່ເອົາອອກມາເປັນໃຫຍ່ໝູ່ນັ້ນ ທິດຖຸປາທານ ຈາກການໄດ້ຍິນໄດ້ຟັງ ສີລະພຸດທຸປາທານ ກຳມຸປາທານ ຕາມຄວາມພໍໃຈຂອງຕົວເອງ ອັດຕະວັດຖຸປາທານ ຍຶດໝັ້ນຖືໝັ້ນໃນຄວາມເຫັນ ຍຶດໝັ້ນຖືໝັ້ນໃນສິ່ງທີ່ໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນ ຍຶດໝັ້ນຖືໝັ້ນໃນອາລົມ ຈັກບໍ່ລະ? ມັນເລີຍເປັນອັດຕະວັດຖຸປາທານ ເປັນຄວາມຮູ້ສຶກທີ່ຍັງມີຄວາມຍຶດຢູ່ ຈັ່ງຊັ້ນ ທັງຫຼາຍ ແນວທາງ ວ່າໃຜຊິສະແດງຄວາມເຫັນແນວໃດກໍປ່ອຍກັນເວົ້າໄປ ມັນບໍ່ເປັນຄວາມເຫັນທີ່ໄປປຸ້ນ ໄປຈີ້ ໄປຂ້າ ໄປລັກ ໄປໂກຫົກ ແມ່ນບໍ່? ມັນເປັນຄວາມເຫັນທີ່ກໍເປັນທຳມະດາລະເວີຍ. ຄົນເຮົາມັນຂັດແຍ່ງກັນ ເພາະວ່າຄວາມເຫັນນີ້ເດ້ເນາະ. ຖ້າເຮົາບໍ່ເຂົ້າໄປຂັດ ມັນກໍແລ້ວເດ້ລະເນາະ. ບາດນີ້ກູກໍເອົາຄວາມເຫັນກູເປັນໃຫຍ່ ມຶງກໍເອົາເປັນໃຫຍ່ຄືກັນ ມັນກໍຕີກັນຊັ້ນຕົວະ ຖ້າບໍ່ຍອມກັນແໝ. ກໍເລີຍວ່າໃຫ້ລະຄວາມເຫັນ ຢ່າໄປສະຫຼຸບຄວາມຄິດເຫັນ ຢ່າໄປເສຍດາຍນະ ພາສາຄວາມຄິດຊື່ໆເນາະ ຢ່າເສຍດາຍຄວາມຄິດນະ. ເຮົາທັງເບິດນີ້ ກໍເພາະວ່າເຮົາເສຍດາຍຄວາມຄິດ ຫຼືເຮົາຊິເອົາສັນຍາເຮົາມາເປັນໃຫຍ່ ຈັກບໍ່ນີ້. ທຸກຄົນລ້ວນແລ້ວແຕ່ເກີດມາຈາກກຳເກົ່າ ສັນຍາ ແລະສັນຍາມັນມີເລິກເຂົ້າມາໃນນີ້. ຄົນເຮົາຊິຄິດນຶກເລື່ອງໃດກໍຕາມ ມັນຕ້ອງມີສັນຍາ ເຂົ້າໃຈບໍ່ລະ? ຈຶ່ງຄິດນຶກຕໍ່ໄປ. ຖ້າດັບສັນຍາໄດ້ ບໍ່ມີການຄິດ ບໍ່ມີການນຶກ ເວທະນາພໍໃຈຫຼືບໍ່ພໍໃຈເກີດບໍ່ໄດ້ ມັນກໍດັບທັນຕົວະ. ມັນກໍນິໂຣດທັນຕົວະ. ນິໂຣທະ ແປວ່າດັບຄວາມຄິດເຫັນປຸງແຕ່ງໃນຄວາມຢາກໄດ້ດີມີເປັນ. ເຖິງຈະມີຄວາມຄິດ ເວລາເຮົາຄຸຍກັນ ເຮົາກໍມີຄວາມຄິດເປັນທຳມະດາ ແຕ່ວ່າເຮົາບໍ່ມີອາລົມໃນຄວາມຄິດ ເຂົ້າໃຈບໍ່ນີ້? ບາງທີເຮົາກໍເອົາສັນຍາເກົ່າເຮົາເອງລະມາເວົ້າ ແຕ່ວ່າເຮົາບໍ່ມີອາລົມໃນສັນຍາແລ້ວນະ. ຖ້າຄົນທີ່ເວົ້າໂດຍອາລົມແຫ່ງສັນຍາ ໄດ້ເປັນທິດຖຸປາທານ ສີລະວັດຖຸປາທານ ກາມຸປາທານ ແລະ ອັດຕະວາທຸປາທານ ຄືມັນຍັງມີຄວາມພໍໃຈໃນຕົວໃດຕົວໜຶ່ງຢູ່ນັ້ນລະ ອັດຕາຕົວຕົນຂອງມັນຍັງມີຢູ່. ບາດນີ້ເຮົາ ແມ່ນວ່າເຮົາຊິເອົາສັນຍາເກົ່າ ໝາຍເຖິງເອົາປະສົບການມາບອກ ມາເວົ້າ ແຄ່ເຮົາແຊປະສົບການ ຫຼືຄຸຍປະສົບການໃຫ້ຟັງວ່າມັນເປັນຢ່າງນີ້ຢ່າງນີ້. ຜູ້ອື່ນເປັນມາຈັ່ງໃດ ຜົມບໍ່ຮູ້ເດ້ ຜູ້ຂ້າບໍ່ຮູ້ ຂ້ານ້ອຍບໍ່ຮູ້ ກໍວ່າໄປ ແມ່ນບໍ່ລະ? ແຕ່ວ່າຜົມກໍເປັນມາແບບນີ້ນະ ແຕ່ບໍ່ໄດ້ຢືນຢັນຜິດຫຼືຖືກ ກໍໄມ່ຮູ້ ແຕ່ເຮົາຮູ້ ຈັກວ່າລະ ເຮົາຮູ້ໃນເຮົານີ້ແຫຼະ. ຄືເຮົາບໍ່ພະຍາຍາມຊິເອົາໄປປຽບທຽບກັບໃຜ ເຂົ້າໃຈບໍ່ລະ? ວ່າຜິດວ່າຖືກ. ຄວາມຈິງຄົນປະຕິບັດທຳຈິງໆນັ້ນນະ ມີເຈດຕະນາມຸ່ງໝາຍໃນທາງດີເບິດນັ້ນແຫຼະ ແຕ່ວ່າໄປຕິດຢູ່ຕົງຄວາມເຫັນເປັນໃຫຍ່ເນາະ. ບໍ່ຊັ້ນຊິບອກໄວ້ວ່າ ເກີດຫຍັງຂຶ້ນກໍຊ່າງເດີ ພວກເຈົ້າຄິດບໍ່ອອກ ບອກບໍ່ຖືກ ປະສົບເຫດໂດຍອັນໃດກໍແລ້ວແຕ່ ໃຫ້ພວກເຈົ້າກັບມາລົມຫາຍໃຈກ່ອນ. ຄຳວ່າກັບມາລົມຫາຍໃຈໄດ້ຈິງໆ ມັນນະ ຄືມັນຕັດຄວາມຄິດອອກ ຕັດຄວາມເຫັນອອກ ຕັດຄວາມຄິດເຫັນທີ່ສະຫຼຸບວ່າຜິດວ່າຖືກວ່າດີວ່າເລວອອກ ຢູ່ກັບມັນນະ ມັນກໍແລ້ວໄປເດ້ລະເນາະ. ອະດີດເກີດບໍ່ໄດ້ ເພາະວ່າເຮົາບໍ່ປຸງແຕ່ງສັນຍາ ອະນາຄົດມັນກໍດັບຊັ້ນຕົວະ. ມັນກໍຢູ່ໃນປັດຈຸບັນນະຂະນະ ຮູ້ລົມເຂົ້າອອກຊື່ໆ ຫຼືມີຄວາມຮູ້ສຶກໃນຕົນເອງມັ້ງ ເປັນເຄື່ອງຢູ່. ພວກເຮົາບໍ່ສັງເກດໃຄ່ຄວນພິຈາລະນາດີໆ. ພຸດທະເຈົ້າສອນເລື່ອງຊານ ມັນກໍບໍ່ໄດ້ສອນຫຼາຍເດ້ ຊານສີ່ໜຶ່ງເດ້ເນາະ. ເຫັນວ່າຈັ່ງຊັ້ນຕົວະ. ຫຍັງລະ ວິຕະກະວິຈາລະນັງນະ ກາເມຫິ ອະກຸສະເລຫິ ທຳເມຫິ ວິຕະກະວິຈາລະນັງ ວູປະສະມາ ອັດສະຕັງ ສຳປະສາທະນັງ ເຈຕະໂສ ເອໂກທິພາວັງ ນີ້ ເມື່ອເຮົາລະອະກຸສົນອອກໄດ້ ເນຍ ຄືເຮົາບໍ່ໄປຄິດເຖິງອະກຸສົນ ເອົາອີ່ຫຍັງມັນຈັ່ງຊິບໍ່ຄິດເຖິງສິ່ງທີ່ມັນເປັນອະກຸສົນໄດ້? ແມ່ນບໍ່ລະ? ລົມຫາຍໃຈນີ້ແຫຼະ ມັນຈັ່ງບໍ່ຄິດເຖິງ ເພິ່ນກໍເລີຍໃຫ້ພວກເຮົາຢູ່ກັບລົມຫາຍໃຈ ຈັ່ງເປັນມີວິຕົກ ໝາຍເຖິງຄິດເຖິງລົມຫາຍໃຈເຂົ້າອອກ ມີວິຈານປະຄອງເອົາໄວ້ ຢ່າໄປຄິດເຖິງສິ່ງອື່ນ ປີຕິເກີດ ນັ້ນແຫຼະ ອະກຸສົນ ຫຼືນິວອນ ອະກຸສົນລະນິວອນກໍດີ ລະໄປແລ້ວ ຂາດໄປແລ້ວ ເປັນຜູ້ມີສະຕິຮູ້ຢູ່ກັບລົມຫາຍໃຈເຂົ້າອອກ ແລະອາການປີຕິເປັນໜຶ່ງ ແນ່ ອັນເປັນເຄື່ອງຢູ່ນັ້ນແຫຼະ ວິຕະກະວິຈາລະນັງ ວູປະສະມາ ອັດສະຕັງ ສຳປະສາທະນັງ ເຈໂຕໂສ ເອໂກທິພາວັງ ອະວິຕະກັງ ອະວິຈາລັງ ວິເວກະຈຳປິສຸສັງ ມັນກໍໄລ່ໄປຂອງມັນນັ້ນແຫຼະ ປະຖະມັງຊານັງ ອຸປະສຳປັດຊະ ວິຫະຣະຕິ ປີຕິຍາຈະ ວິລາຄາ ປີຕິເກີດຂຶ້ນ ນີ້ມັນເຂົ້າໄປສູ່ຊັ້ນທີສອງ ລະດັບທີສອງ ປີຕິຍາຈະ ວິລາຄາ ນີ້ ບໍ່ມີລາຄະ ເຂົ້າໃຈບໍ່ນີ້? ມີແຕ່ອາການປີຕິສຸກເປັນເອກະຕາ ນັ້ນຕົວະ ນັ້ນແຫຼະ ແຄ່ເຮົາຫາເຄື່ອງຢູ່ໃຫ້ຕົວເອງເຖາະ ເຂົ້າໃຈບໍ່ນີ້? ກໍເລີຍເອີ້ນວ່າວິຫາລະທຳ ວິຫະຣະຕິກໍຄືວິຫາລະທຳນັ້ນແຫຼະ ວິຫານເຄື່ອງຢູ່ແຫ່ງຄວາມຮູ້ສຶກຂອງຕົນເອງ ຢ່າໄປຢູ່ກັບຄົນອື່ນ ໂດຍຫຼັກສະຕິປັດຖານສີ່ ໃຫ້ຢູ່ໃນກາຍເວທະນາຈິດ ຈິດເວທະນາກາຍແຫ່ງຕົນ ນັ້ນແຫຼະ ມັນຢູ່ຈັ່ງຊີ້ແຫຼະ ມັນນັ່ງເຫັນດອກ ບັດເຮົາກໍອາໄສພະປັນຍາຂອງເພິ່ນບອກ ອະນິດຈັງອະນັດຕານັ້ນແຫຼະ ທຸກຢ່າງມີແຄ່ເກີດ ມີແຄ່ດັບ ທີ່ມັນເກີດບໍ່ດັບ ເພາະວ່າເຮົາມັນນຶກຄິດປຸງແຕ່ງຕໍ່ ຢາກໃຫ້ມັນເປັນຕາມທີ່ຕົວເອງຄິດເຫັນ ຕາມທີ່ຕົວເອງໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນເປັນມາ. ຕາມຄວາມພໍໃຈທີ່ຕົວເອງຄິດວ່າມັນຖືກ ນັ້ນແຫຼະ ເລີຍເປັນອັດຕະວາທຸປາທານ ແລ້ວຕົວຕົນໄດ້ເກີດຂຶ້ນແລ້ວ ຈັ່ງຊັ້ນ ຢູ່ແຄ່ນີ້ແຫຼະ ແຄ່ແນະນຳນີ້ແຫຼະ ບໍ່ຕ້ອງໄປຫາເອົາຜົນມັນດອກ ຂໍໃຫ້ຢູ່ທີ່ຕົ້ນເຫດຂອງມັນນີ້ ຕົ້ນເຫດແຫ່ງການດັບທັງເບິດກໍຄືຢູ່ນີ້ ລົມຫາຍໃຈຢູ່ໃນຄວາມຮູ້ສຶກແຫ່ງກາຍ ລົມຫາຍໃຈນີ້ ປີຕິນີ້ ນີ້ເປັນປະຖະມະฌານ ບາງທີເຮົາບໍ່ໄດ້ມີລົມຫາຍໃຈ ເຮົາເດີນຈົງກົມງອກໆໄປນີ້ ມັນກໍເກີດນວງໆ ກໍເລີຍ ນີ້ກໍເປັນທຸຕິຍະແລ້ວ ເປັນຜູ້ຢູ່ໃນฌານໜຶ່ງມັ້ງ ສອງມັ້ງ ສາມມັ້ງ ຊົງໄວ້ ຮັກສາເອົາໄວ້ ຮູ້ຈັກບໍ່ລະ? ຊົງໄວ້ ຮັກສາເອົາໄວ້ ບໍ່ແມ່ນເຂົ້າ ບໍ່ໃຫ້ເຂົ້າໄປ ມັນເຂົ້າໄປໂລດນາ ເຂົ້າฌານ ເວລາມັນເດີນຈົງກົມ ມັນເປັນຈັ່ງໃດ ພວກເຈົ້າຮູ້ຈັກຢູ່ບໍ່? ເດີນໄປດີໆນີ້ ບາດຊິຫັດກໍຫັດໂຕເຂົ້າໂລດເດ້ ຄວາມຄິດເຮົາຢຸດ ຮູ້ຈັກບໍ່ນີ້? ແຕ່ກີ້ມັນຍັງມີຢູ່ ບາດຊິຫັດເຂົ້າ ຫັດເຂົ້າ ຫັດເຂົ້າ ລົມກໍສັ່ນເຂົ້າ ໂຕກໍຫັດ ລົມກໍສັ່ນ ຮູ້ຢູ່ເດ້ ມັນຊິເປັນຫັດເຂົ້າ ຫັດເຂົ້າແໝ ມັນເປັນຄືຄົນເອົາອັນສະກອດເທບນີ້ແໝ ຫັດເຂົ້າ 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 ທີແລກກໍຍ່າງໄປຢູ່ ຍ່າງໄປຍ່າງມາ ມັນຊິເປັນຈຶ່ງໆ ຈັງໆ ເຂົ້າເດ້ ແຕ່ວ່າສະຕິມັນຮູ້ຢູ່ ຮູ້ຈັກບໍ່? ມັນເລີຍບໍ່ຕົກໃຈຫຍັງ ບໍ່ມີວິຕົກ ແລ້ວເປັນຄືເອົາສະກອດເທບຫັດເຂົ້ານີ້ ຫັດຫຸ້ມເຂົ້າ ຫຸ້ມເຂົ້າ ກຶບ ບາດດຽວງຽບຕຶບ ແລ້ວ ເປັນຮ້ອຍຢູ່ໃນນີ້ ບໍ່ທັນເປັນຈັກຄົນດອກເນາະ ລວມກັນຢູ່ນີ້ກັບພວກທີ່ 200 ບໍ່ທັນເປັນດອກ ຊອມເບິ່ງນີ້ ແມ່ນບໍ່ລະ? ມັນບໍ່ຊອມດອກເວີຍ ເວົ້າແຈ້ງໆໂລດເວີຍ ຢູ່ໃນນີ້ບໍ່ທັນເຫັນຜູ້ໃດເປັນຢູ່ເນາະ ຈັ່ງຊັ້ນແຫຼະ ມັນຫັດເຂົ້າກຶບ ແຕ່ວ່າຮູ້ຢຸດ ໝ່ອງນີ້ຂາດລົມ ຈັກວ່າລະ ມັນຊິຢູ່ຈັກຊົ່ວໂມງບໍ່ຮູ້ແລ້ວ ຕອນນັ້ນບໍ່ຮູ້ຫຍັງແໝ ມັນມີແຕ່ຢູ່ໝ່ອງໜຶ່ງວ່າງໆ ເຂົ້າໃຈບໍ່ລະ? ວ່າງແບບຫາໝ່ອງສຸດໄປ ອຸປະມາອຸປະໄມຊື່ໆເດ້ ຄວາມວ່າງຈິງໆມັນອະທິບາຍບໍ່ໄດ້ເດ້ ມີແຕ່ທຽບຊື່ໆເດ້ ພວກບໍ່ທັນໄດ້ເປັນກໍຈິນຕະນາການເອົາເນາະ ວ່າງ ນັ້ນແຫຼະ ເປັນຢູ່ແບບນັ້ນ ມັນອອກມາ ມັນຈັ່ງຄ່ອຍລົມ ຄ່ອຍລົມອ່ອນມາສາກ່ອນທີແລກ ມັນຈັ່ງຄ່ອຍຄາຍໂຕອອກຕົວະ ຈຶ່ງຢູ່ຈັ່ງຊັ້ນສາກ່ອນຕົວະ ບັດຍ່າງໄປນີ້ ມັນຊິເຊລົມຕົວະ ຮູ້ຈັກບໍ່ລະ? ມັນອອກ ມັນເບົາໄປເບິດນັ້ນແຫຼະ ມັນຊິເຊລົມຕົວະ ນັ້ນແຫຼະ ຍ່າງກໍເປັນດູຢູ່ເດ້ ເປັນດູຈົນຈັບ ຈົນຈັບແຫບຄວາມຮູ້ສຶກ ຈົນບອກໄດ້ຈັ່ງຊີ້ລະໄປ ກໍໄດ້ເອົາມາທຽບວ່າມັນເປັນຄືອັນ ເອົາສະກອດເທບຫຸ້ມເຮົາໄວ້ ສະກອດເທບໃຫຍ່ເດ້ ບໍ່ແມ່ນສະກອດເທບນ້ອຍໆ ຄ່ອຍໆຫຸ້ມແບບນີ້ເດ້ ເພາະວ່າເຮົາພໍຊິຮູ້ຈັກຢູ່ວ່າ ເວລາເຮົາຫຸ້ມແຂນເຮົາມັນເປັນຈັ່ງໃດ ແຕ່ວ່າມັນຫຸ້ມ ມັນນິ່ມໆເດ້ ມັນບໍ່ໄດ້ຫຸ້ມຕວດເຂົ້າເລີຍເດ້ ໂອ້ ມາລະສູນວ່າຄົນບໍ່ເຄີຍເປັນນຳນີ້ ນອກນັ້ນມີແຕ່ເຜີ ບໍ່ທັນມີຜູ້ໃດຈັບໄດ້ ເຜີເປັນມີຢູ່ ແຕ່ເລື່ອງນັ່ງຫຼັບມີຢູ່ ແຕ່ວ່າເລື່ອງຍ່າງເຂົ້າໄດ້ນີ້ ບະ ທຳມະດາເດ້ ອີກອັນໜຶ່ງທີ່ມັນເຂົ້າເດີ ຍາມຕົກໃຈ ຍາມຢ້ານ ຈັກວ່າລະ ຢ້ານ ສຽງຄືຊ້າງນີ້ນະ ແຮງຫັກຕົ້ນໄມ້ໂປເປະໂປເປະຢູ່ມານີ້ແໝ ແມ່ງ ບັດນີ້ມັນກໍເຂົ້າລົມຫາຍໃຈນີ້ແຫຼ້ວ ອັນນີ້ເຂົາຢືນ ບໍ່ແມ່ນຍ່າງ ຢືນ ອັນນີ້ຢືນເອົາເລີຍນີ້ ຈັກຊິໜີໄປໃສແລ້ວ ມັນມືດ ລົມຢ່າງດຽວຕົວະ ພຸ້ນ ບ່າຍ 2 ພຸ້ນລະ ຕອນມັນອອກມາກໍດີ ແຕ່ຈັກມື້ບໍ່ທັນໄດ້ ບໍ່ຮູ້ພ້ອມເດ້ ຈັກມື້ນັ້ນ ຢືນຂະໝໍຢູ່ຫັ້ນແຫຼະ ອັນທີ່ຈິງມັນບໍ່ເຫັນດອກ ທັງເວົ້າຊື່ໆວ່າຢືນຂະໝໍ ຖ້າມີຜູ້ເຫັນນະ ວ່າຊິ ໂອ້ ຢືນຢູ່ຫັ້ນແຫຼະ ເວລາມັນບຶບ ເກີດເຫດການແບບສຸກເສີນນະ ມັນເຂົ້າເອົາເອງຂອງມັນກໍເຂົ້າເດ້ ເກີດເຫດການຈັ່ງຊັ້ນກໍມີຢູ່ເດ້ ມັນເຄີຍເປັນຢູ່ເນາະ ບຶບ ບາດດຽວເລີຍ ໂອ້ຍ ຈັກຊິຈັກມື້ແລ້ວ 2 ຫຼື 3 ມື້ກໍບໍ່ແນ່ ເພາະວ່າບໍ່ມີຜູ້ໃດໃຫ້ຖາມ ແຕ່ເຮົາກໍບໍ່ສົນໃຈ ມານຶກເອົາເດ້ ອັນນີ້ມາເວົ້າທີຫຼັງຊື່ໆເດ້ ວ່າຊັ້ນຊິວ່າ ແມ່ງ ກູນັ່ງຢູ່ນີ້ 20 ກວ່າມື້ 30 49 ມື້ນີ້ ໄປຖຽງເຂົາບໍ ຍັງເຂົ້າໃຈວ່າເປັນມື້ວານຢູ່ແໝ ຫັ້ນແຫຼ້ວ ເປັນຈັ່ງຊັ້ນແຫຼ້ວ ເຮົານັ່ງ ສົມມຸດວ່າເຮົານັ່ງວັນທີ 1 ຍັງເຂົ້າໃຈວ່າມື້ນີ້ເປັນວັນທີ 2 ເດ້. ແລ້ວຕັ້ງແຕ່ 29 ມື້ແລ້ວລະ ທ່ຽວໜຶ່ງ 40 ກວ່າມື້ພຸ້ນຕົວະ. ແລ້ວຈັ່ງຊັ້ນກໍເປັນມາພໍແຮງດອກ. ນັ້ນແຫຼະ ມັນເລີຍເວົ້າວ່າ ນັກວິຊາການກັບປະສົບການ ນັກວິຊາການຊິດູແຕ່ວິຊາການ ສ່ວນຜູ້ມີປະສົບການມັນຊິຢ່າງໜຶ່ງ ມັນຊິເວົ້າຄວາມຮູ້ສຶກຂອງເຈົ້າຂອງໄດ້ ຄວາມຮູ້ສຶກທີ່ມັນເປັນໄດ້. ສ່ວນນັກວິຊາການເວົ້າຄວາມຮູ້ສຶກບໍ່ໄດ້ ເພາະມັນບໍ່ເຄີຍເປັນ ນອນຢູ່ໃນມຸ້ງ ໃນຫ້ອງແອນະ ກຳມະຖານຫ້ອງແອເນາະ ກຳມະຖານຂຸນນາງ. ກຳມະຖານຂຸນນາງກໍເວົ້າວິຊາການ ຫຼັກການຕ່າງໆ ຕ້ອງຢ່າງນັ້ນ ຕ້ອງຢ່າງນີ້ ແລ້ວກໍຢູ່ໃນຫ້ອງແອເນາະ. ສ່ວນພວກກຳມະຖານໂສເປັນໂສຕາຍ ມັນຄົນລະແບບກັນເດ້ບາດນີ້. ແຕ່ວ່າເຂົາເອົາຄວາມຮູ້ສຶກໃນຄຳຫຼັກການນັ້ນອອກມາເວົ້າໄດ້ ວ່າເຂົາເປັນເອງ. ຄືປີຕິຫ້ານັ້ນແຫຼະ ຂຸດທະກາປີຕິ ຂົນລຸກ ຂົນຄີງລຸກແບບນີ້ ແບບນີ້ ແມ່ນວ່າຊັ້ນ. ພວກນັກວິຊາການກໍວິຕົກວິຈານປີຕິ ຂຸດທະກາປີຕິ ອາການຂົນພອງສະຫຍອງກ້າວ ວ່າເດ້. ນັ້ນມັນຂຽນໄວ້ສ່ຳນັ້ນເນາະ. ອັນທີສອງ ປີຕິທີສອງ ກະນິກາປີຕິ ມີການອີ່ມປຶ້ມນ້ຳຕາໄຫຼ ໄດ້ສ່ຳນັ້ນ. ບາດນີ້ປີຕິທີສາມ ຜາລະນາປີຕິ ມີການໂຍກດຸດດັ່ງວ່ານັ່ງຢູ່ໃນອ່າງ ເໝືອນດຸດດັ່ງຄື້ນນ້ຳທະເລ ເຂົາຂຽນໄວ້ສ່ຳນັ້ນ. ປີຕິທີສີ່ ໂອກາຕິກາປີຕິ ມີແສງສະຫວ່າງເກີດຂຶ້ນດຸດດັ່ງວ່າສາຍຟ້າແລບ ເຂົາກໍເວົ້າສ່ຳນີ້. ປີຕິທີຫ້າ ອຸພົງຄາປີຕິ ເປັນດຸດດັ່ງວ່າກາຍລອຍຂຶ້ນ ແນ່ ຈັ່ງຊັ້ນຕິ. ບາດນີ້ຜູ້ເຮົາມັນເປັນເທິງຫຼັບຕາ ເທິງມືນຕາ ເທິງຍ່າງ ຢືນເດີນນອນນັ່ງ ມັນຖະໜັດເບິດແລ້ວ ໃນຂຸດທະກາປີຕິ ໝາຍເຖິງຂົນຄີງລຸກ ຂົນພອງສະຫຍອງກ້າວເປັນແບບໃດ. ບາດມັນເກີດເຫດການວູວູຂຶ້ນ ຫູກໍເປັນທາງວືອື້ຂຶ້ນໄປນຳກັນໄປເບິດ ຜົມຕັ້ງສາງຫຼາງໄປພຸ້ນຕົວະ ທຳມະດາບໍ່? ແລ້ວແຕ່ເຫດການເດ້ບາດນີ້ນະ. ຊັ້ນແລ້ວ ຢ້ານກໍອີກແບບໜຶ່ງເດ້ ກໍເປັນຄ້າຍໆກັນ ແຕ່ວ່າມີຄວາມຫວັ່ນໄຫວ ຄຳວ່າຢ້ານ ອັນບໍ່ຢ້ານ ມັນບໍ່ໄດ້ຫວັ່ນໄຫວເດ້ ມັນມີແຕ່ຮູ້ວ່າມັນເປັນແບບນີ້ແບບນີ້ໜຶ່ງເດ້. ມັນບໍ່ມີຄວາມຄິດເຂົ້າໄປແຊກຊ້ອນໃນວ່າກ້າຫຼືກົວນະ. ຈັ່ງຊັ້ນແລ້ວ ແລະ ຫຼາຍຢ່າງຢູ່ດອກ. ບາດນີ້ຄະນິກາປີຕິນີ້ ສ່ວນມາກເປັນຕອນຟັງທຳ ແມ່ນບໍ່ລະ? ເປັນຕອນຟັງທຳ ເວລາເຮົາຟັງເພິ່ນສະແດງທຳໄປ ຟັງໄປ ຄວາມຄິດຂອງເຮົາມັນໄປນຳ ວິຕົກ ໝາຍເຖິງຄິດພັດທະນາຕາມຄຳສອນຂອງເພິ່ນ ວິຈານກໍຕໍ່ເນື່ອງໃນເລື່ອງດຽວກັນ ປີຕິເກີດ ນີ້ ຕັນກຶກເຂົ້າມາໃນຈອກຫຼອກຄໍ ແໜ້ນເຂົ້າມານັ້ນແຫຼະ. ໂອ້ ຄັນບໍ່ແມ່ນແໜ້ນ ຄືຄົນຊິຕາຍ ແໜ້ນອີ່ມໆ ກຶກໆໆ ແລ້ວໄຫ້ ນີ້ ແລ້ວກໍລຳເພິງລຳພັນກັບຕົນເອງນັ້ນນະ. ຕັ້ງແຕ່ກີ້ເພິ່ນໄປຢູ່ໃສ ກູຄືບໍ່ເຫັນເພິ່ນນະ ຈົ່ມໄປໃຫ້ເຈົ້າຂອງ ຮຽກວ່າບົ່ນ ນ້ອຍໃຈຕົນເອງ. ບາດນີ້ ທັງໄຫ້ ທັງສະອຶກສະອື້ນ ຕັ້ງແຕ່ກູບໍ່ທັນໄດ້ມີຜົວ ຕັ້ງແຕ່ກູບໍ່ທັນໄດ້ມີເມຍ ຕັ້ງແຕ່ກູບໍ່ທັນໄດ້ມີລູກມີຫຍັງ ເພິ່ນຢູ່ໃສ ນັ້ນລະ. ນີ້ ມັນຊິລຳເພິງລຳພັນໄປນຳຈັ່ງຊີ້ ພວກຄະນິກາປີຕິ ສ່ວນມາກຊິເປັນຕອນຟັງ ໜຶ່ງເປັນຕອນຟັງ ສອງເປັນຕອນເຫັນ. ເຫັນຫຍັງ? ເຫັນຄົນທີ່ເຮົາເຄົາລົບສັດທາ ເຂົ້າໃຈບໍ່ລະ? ເວົ້າບໍ່ອອກເລີຍເດ້ ຈຸກກຶກເກົ້າ ນັ່ງອຶກອະອຶກອະຢູ່ຫັ້ນແຫຼະ ມັນປຶ້ມ ມັນປີຕິ ນັ້ນແຫຼະເອີ້ນວ່າຄະນິກາປີຕິ. ບໍ່ຈຳເປັນຕ້ອງວ່າຈະຕ້ອງດູລົມຫາຍໃຈຢ່າງດຽວແມ່ນບໍ່ລະ? ນີ້ມັນຫຼາຍແບບກວ່າດອກ. ຈິດໃຈມັນຈ່ອມາ ກູຕ້ອງໄປກາບເພິ່ນໃຫ້ໄດ້ ຈັກບໍ່ລະ? ຕອນຟັງທຳເພິ່ນກໍໄຫ້ແລ້ວ ເພາະວ່າມັນເຂົ້າໃຈ ມັນເຂົ້າເຖິງຊີວິດຈິງຂອງເຈົ້າຂອງເນາະ. ມັນຍອມ ແລ້ວມັນກໍເກີດຄວາມເຊື່ອໝັ້ນສັດທາໃນໂຕເພິ່ນໝັ້ນ ກັບຄວາມຈິງທີ່ເຈົ້າຂອງຜ່ານມາ ກັບສິ່ງທີ່ເພິ່ນສະແດງ ໂຕເຈົ້າຂອງເອງແທ້ໆຍັງບໍ່ຮູ້. ຖ້າເພິ່ນບໍ່ເວົ້າບໍ່ສະແດງ ໃຄ່ຄວນພິຈາລະນາຕາມບໍ່ຮູ້ບໍ່ທັນ ນັ້ນດວງຕາທຳເຫັນທຳມັນເກີດ. ດວງຕາເຫັນທຳກໍຄືເຂົ້າໃຈຄວາມຈິງ ໄດ້ຄວາມຈິງມາລະບາດນີ້. ຕັ້ງແຕ່ນອນຄິດໄວ້ວ່າມື້ອື່ນກູຊິມາ ແມ່ນບໍ່ລະ? ນີ້ມັນຈ່ອໄວ້ແລ້ວນີ້ ນີ້ມັນເປັນວິຕົກໄວ້ແລ້ວນີ້. ວິຈານກໍສືບຕໍ່ນັ້ນ ກູຕ້ອງໄປໃຫ້ໄດ້ນີ້ ຂັບລົດມາເລື້ອຍໆໆ. ພໍຕໍ່ມາເຂົ້າແຄ່ໃນເຂດວັດເພິ່ນນີ້ ພໍແຕ່ເຫັນປ້າຍຊື່ໆ ຂົນຄີງລຸກວືໆຂຶ້ນ ແລ່ນລົດມາຈອດແລ້ວ ພໍແຕ່ເຫັນເພິ່ນນັ່ງຂະໝໍ້ຢູ່ ບາດນີ້ໄຫ້ມາເລີຍແຕ່ພຸ້ນລະ. ນັ້ນແຫຼະ ນີ້ລະ ຂະນິກາປີຕິນີ້ກໍເປັນຊານ ຈັກວ່າລະນະ ມັນເພັ່ງຢູ່ໃນອາລົມດຽວ ເອີ້ນວ່າເປັນຊານ. ນັ້ນແຫຼະ ຈັ່ງຊັ້ນນີ້ ຂະນິກາປີຕິເກີດຂຶ້ນແບບນີ້. ສ່ວນຄຳວ່າຜາລະນາປີຕິເດ ມັນຊິເປັນຕອນຢືນ ຕອນເດີນ ຕອນນັ່ງ ໄດ້ທັງນັ້ນເດ້ ໂຍກໄດ້ທັງນັ້ນເດ້. ສ່ວນມາກກໍຈະເປັນຕອນນັ່ງ ສຳລັບຜູ້ອັນຊິນກັບມັນເປັນຕອນນັ່ງ ເຮົາເປັນໄດ້ທຸກຕອນເນາະ. ເຮັດຫຍັງກໍເຈົ້າຂອງບໍ່ໄດ້ເປັນນຳເຂົາ ຢ່າວ່າຮູ້ຈັກນຳເພິ່ນຫຼາຍເຖາະ. ບໍ່ໄດ້ເປັນນຳ ວ່າຊັ້ນເພິ່ນວ່າ. ນັ້ນແຫຼະ ເປັນໄດ້ທຸກແບບນະ. ເດີນບິນທະບາດກໍເປັນ ດຶງດຶງ ດຶງດຶງ ດຶງດຶງໄປ ບັງຄັບເອົາ ເອົາແລ້ວວ່າເດີນໄປທາງນີ້ກໍໄປລະ. ນີ້ຮຽກວ່າຜາລະນາປີຕິ. ໃນຕຳລາວິຊາການຂຽນໄວ້ວ່າ ເປັນບົດໜຶ່ງວ່າ ນັ່ງຢູ່ໃນອ່າງນ້ຳເໝືອນຄື້ນທະເລ ນັ້ນລະ ມີອາການໂຍກນະ. ຕົວຈິງມັນບໍ່ວ່ານັ່ງອ່າງນ້ຳແລ້ວ ມັນຢູ່ໝ່ອງໃດ ຢືນຢູ່ມັນກໍເປັນ ນັ່ງຢູ່ກໍເປັນ ນອນຢູ່ກໍເປັນເດ້. ບໍ່ແມ່ນວ່າບໍ່ເປັນເດ້ ເປັນເດ້. ພິກທ່າໃໝ່ກໍໄດ້ວ່າ ແຕ່ມັນຕ້ອງທ່ານຕົວະ. ສ່ວນມາກເຮົານອນຈັ່ງຊີ້ ແມ່ນບໍ່ລະ? ເອົາເດີ ໄປລະບາດນະ ໃຫ້ມັນເປັນແບບໃໝ່ເອົາ ໃຫ້ມັນອີ່ມເອົາ ໃຫ້ມັນໄດ້ເບິດນັ້ນແຫຼະ ດຶງອອກມາໄດ້ເບິດນັ້ນແຫຼະ. ຕົວຢ່າງໜຶ່ງ ສຳລັບອັນນັກວິຊາການກັບປະສົບການ ບາດນີ້ຜູ້ມີປະສົບການໃນວິຊາການກໍບໍ່ຜິດກັນ ມັນເຖິງກັນແລ້ວ ຈັກວ່າລະ. ສ່ວນນັກວິຊາການທັງຫຼາຍນັ້ນນະ ມັນອະທິບາຍໄດ້ສ່ຳນັ້ນ ມັນເອົາຕົວຈິງອອກບໍ່ໄດ້. ແຕ່ວ່າດ້ວຍຄວາມມີມານະທິດຖິວ່າເຈົ້າຂອງເປັນຜູ້ຮູ້ ເດົາໃສ່ເລີຍເດ້ ຕ້ອງຢ່າງນັ້ນ ຕ້ອງຢ່າງນີ້ໄປເລີຍເດ້ ບາດສູນໃສ່ເຂົາເດ້ ຖ້າເຂົາຖາມດຸເນາະ. ສັງເກດເບິ່ງເດີ ພວກນັກສະແດງທຳ ຖ້າເຂົາຖາມນັ້ນຖາມນີ້ຂຶ້ນ ສູນໃສ່ເຂົາ ບືຂຶ້ນເລີຍກໍມີເນາະ ແມ່ນບໍ່? ຈັ່ງຊັ້ນແຫຼ້ວ ມຶງເຄີຍລຳຄານບໍ່ ເວລາເຂົາຖາມມຶງແທັກຊີ ອັນນັ້ນເດ ອັນນີ້ເດ ລຳຄານ. ນັ້ນແຫຼະຄືຄວາມຈິງຂອງມຶງ ມັນຖາມດຸແມ່ງແທ້ວະເນາະ ໃນໃຈ ກູກໍຕອບບໍ່ໄດ້ ຈັກກູຊິຕອບແນວໃດ ແຕ່ຂອງບໍ່ເປັນ. ແມ່ນນະ ແມ່ນບໍ່ລະ? ນັ້ນແຫຼະ ອາລົມຄວາມພໍໃຈມັນຍັງ ແລະບໍ່ພໍໃຈມັນມີຄືເກົ່າ ຈັ່ງຊັ້ນ ມັນຮູ້ສຶກວ່າລຳຄານເຂົາເດ້. ເຮົາລຳຄານລຳເດ້ ຄົນລະຢ່າງກັນເດ້. ມຶງມາໂລດ ກູຊິລຳໃຫ້ມຶງຟັງ. ພາສາສ່ຳນີ້ວ່າ ວ່າຊັ້ນຊິວ່າ ຖາມມາໂລດ ໃນອັນແສນໂກດຈັກກະວານນີ້ ຕອບໄດ້ເບິດນັ້ນແຫຼະນະ. ພຸ້ນເດ້ ກ້າທ້າທາຍຂະໜາດນັ້ນເດ້ ບໍ່ໄດ້ເວົ້າຫຼິ້ນເດ້. ຖາມມາ ກໍຍັງເວົ້າຢູ່ເດ້ ເພງຢູ່ອັນ ນີ້ຜູ້ໃດມາຜູ້ດຽວກໍຕາມ ເຮົາກໍຕອບໃຫ້ເບິດ. ເພາະວ່າເຮົາບໍ່ໄດ້ລຳຄານ ເຮົາມີແຕ່ຄານລຳ. ຮູ້ຈັກບໍ່ລະ? ກູນອນຕອບເສີຍຢູ່ສ່ຳມື້ນັ້ນໜຶ່ງ ຕາຍໃຈ ຮູ້ຈັກບໍ່ລະ? ສະບາຍ. ຢ້ານແຕ່ພະພຸດທະເຈົ້າເທົ່ານັ້ນເດ້ ເນາະ ຕາສິນ. ໃຄຢູ່ດອກ ຄົນບໍ່ມີສະໝອງ ຄອຍຕາມໂລດ ນັ້ນແຫຼະ. ແລ້ວກໍຄຳວ່າປີຕິອັນໜຶ່ງ ຄຳວ່າໂອກັນຕິກາປີຕິ ເປັນດຸດດັ່ງວ່າສາຍຟ້າແລບ ແມ່ນບໍ່? ພວກອັນນັ້ນກໍຊິ ເວລາອະທິບາຍກໍຊິວ່າແບບນີ້ນະ ແພບໆ ແພບໆເດ້ ບໍ່ແມ່ນຈັກເມັດ ວາບຂຶ້ນກໍມີ ວືບມາທາງຫຼັງກໍມີ ແຈ້ງມາເບິດພູເຂົາພຸ້ນກໍມີ ແປກປະຫຼາດຄືຫຍັງນີ້ຕົວະ. ນັ້ນແຫຼ້ວ ແລ້ວກໍລວມເຂົ້າໄປໃນຄຳວ່ານິມິດຕ່າງໆທີ່ເກີດຂຶ້ນ ບໍ່ວ່າຜີສາງນາງໄມ້ເທວະດາ ມັນກໍຢູ່ໃນໝວດດຽວນີ້. ບາດນີ້ຄຳວ່າອຸພົງຄາປີຕິເປັນຈັ່ງໃດ? ບາດນີ້ເປັນດຸດດັ່ງວ່າກາຍລອຍຂຶ້ນ ມັນຊິເຂົ້າໃຈແຕ່ວ່າເປັນຄວາມຮູ້ສຶກເດ້ເນາະ ເຮົານັ່ງເປັນຄວາມຮູ້ສຶກຄືມັນຍືດຂຶ້ນມັ່ງ ລອຍມັ່ງ ໂຕໂພງໃຫຍ່ຂຶ້ນມັ່ງເດ້. ຂອງຈິງມັນລອຍອີ່ຫຼີບາດນີ້. ຊິວ່າເຮົາຊິລອຍ ລອງເບິ່ງປານ ໂອ້ໂຫ ມັນບໍ່ທຳມະດາດອກ. ເຮັດຢູ່ຫັ້ນແຫຼະ ເປັນລ້ານເທື່ອພຸ້ນ ຮູ້ຈັກບໍ່ລະ? ບໍ່ແມ່ນເປັນເທື່ອໜຶ່ງສອງເທື່ອ ມາຖາມຄືອະໄລ ຊິຖາມເອົາຄຳຕອບໂລດ. ຊິເຄ້ນເອົາປານນັກຂ່າວເນາະ ເຄ້ນເອົາ ຄືຄຳຕອບຕ້ອງເປັນຕາມທີ່ກູຄິດໄວ້ ກູຈັ່ງຊິຄອນເທັນ ຫຼືຫຍັງ ສ້າງກະແສ ແມ່ນບໍ່ລະ? ນັກຂ່າວມັນ ເວລາມັນຖາມ ມັນຊິຖາມເອົາຕາມທີ່ມັນຄິດໄວ້ລະ ແມ່ນບໍ່ລະ? ຄົນຈັ່ງຊິຮືຮາ ເຫັນດ້ວຍຄ້ອຍຕາມ ເລັວໆໆລະ. ຈັ່ງຊັ້ນເດ້. ເຮົາບໍ່ໄດ້ຕອບໃຫ້ຈັ່ງຊັ້ນເດ້. ໄປເຮັດໃຫ້ມັນໄດ້ຈັກ 100 ເທື່ອກ່ອນ. ສ່ຳນີ້ມັນບໍ່ທັນໄດ້ແມ່ນຫັ້ນນະ. ເຮັດແບບນີ້ ເຮັດແບບນີ້ ເຮົາວ່າຢ່າຂ້າມຂັ້ນຕອນ ແມ່ນບໍ່ລະ? ເຮົາແບບບໍ່ໄດ້ເອົາແບບຟຸກ ບໍ່ໄດ້ເອົາແບບບໍ່ໝັ້ນໃຈ. ເຮົາເອົາແບບຊ້າໆ ແຕ່ວ່າໝັ້ນຄົງ ເອົາແບບນີ້. ຄຳນວນເອົາ ຫຼື ຄ່າໂດຍປະມານ ເຮົາບໍ່ເອົາ. ຖ້າໂດຍເລກ 10 ນີ້ເນາະ ຖ້າວ່າໄດ້ 8 ນີ້ ເຂົາຊິປະມານວ່າ 10 ແມ່ນບໍ່? ໄດ້ 12 ເຂົາກໍປະມານວ່າ 10 ນີ້ຄືຄ່າໂດຍປະມານເນາະ. ເຮົານີ້ເປະເດ້ ຢ່າຂ້າມຂັ້ນຕອນເດີ ຢ່າຂ້າມຂັ້ນຕອນເດີ. ຢືນກໍຮູ້ລົມຫາຍໃຈເຂົ້າອອກກັບອຸນາໂລມ, ເດີນ, ນັ່ງ, ນອນ, ທຳການທຳງານ ໄດ້ເບິດໃນຈຸດດຽວ. ຂັ້ນທີສອງແມ່ນມັນຊິກະໂດດຂ້າມໄປ, ຢ່າເພິ່ງ, ມຶງບໍ່ທັນຖະໜັດໃນທ່າໜຶ່ງ. ສ່ວນນອນຍັງບໍ່ທັນຖະໜັດ, ມານອນມັນຖະໜັດກ່ອນ, ນອນຈັບອຸນາໂລມກັບນີ້. ຢືນກໍຖະໜັດ, ເດີນ ນັ່ງ ນອນກໍ ບາດນີ້ຈັ່ງປ່ອຍມັນໄປ. ບາດນີ້ເຮົາຊິເປັນແຄ່ຜູ້ສັງເກດຄວາມຮູ້ສຶກໃນກາຍ, ເຂົ້າໃຈບໍ່ນີ້? ຢືນກໍໄດ້ ເດີນກໍໄດ້ ນັ່ງກໍໄດ້ ນອນກໍໄດ້. ໂອ້ ດູແລ້ວກໍຈັບໄປທີລະຈຸດ ລະຈຸດ ລະຈຸດ. ຢືນ ເດີນ ນັ່ງ ນອນ ເປັນອັນດຽວກັນ. ບັດນີ້ຄືຊ້າໆ ໝັ້ນຄົງ ແມ່ນຢຳ ຮູ້ຈັກບໍ່? ບໍ່ມີຄ່າໂດຍປະມານ. ມັນຊິຟ້າວໄປໃສດຽວນີ້ເນາະ? ມັກເປັນຕົ້ນ ຜົນເປັນປາຍ, ທີ່ຈິງມັກກັບຜົນຢູ່ນຳກັນ ຮູ້ຈັກບໍ່? ຊິໄປຄາດຄະເນຄຳນວນເອົາອີ່ຫຍັງກັບຜົນມັນ? ມີສະຕິຮູ້ຢູ່ປັດຈຸບັນ. ຄືຈັ່ງເຮົາບອກເນນປຸກ ມັນຍ່າງຈັກກ້າວ ໃຫ້ນັບກ້າວເດ້ ໄປບິນທະບາດ. ຝຶກສະຕິໃຫ້ມັນ ຮູ້ຈັກບໍ່ລະ? ບໍ່ໃຫ້ມັນຟຸ້ງຊ່ານ. 3,220 ກວ່າກ້າວຄັບ ວ່າຊັ້ນ. ກູບໍ່ເອົາເດ້ ກວ່າກໍຝ່າມືເດ້ນີ້ວ່າ ໄປນັບໃໝ່. ມື້ໃໝ່ກໍນັບ ອັນນີ້ 3,222 ກ້າວ. ນີ້ຄືສິ່ງທີ່ຕ້ອງການດອກ. ທີ່ຈິງເຮົາບໍ່ໄດ້ຕ້ອງການດອກ. ມັນຕ້ອງມີສະຕິ ມັນຕ້ອງໝັ້ນຄົງ ຈັກວ່າລະ ມັນຕ້ອງເປັນຂອງທີ່ແນ່ນອນ. ນີ້ເຮົາເອົາແບບນີ້ ເຮົາບໍ່ເອົາອັນໂດຍປະມານ. ຖ້າວ່າ 3,240 ກວ່າ ຢຸດ ມຶງຢ່າມາເວົ້າໂລດ. ນີ້ຄືໃຫ້ຄົນມີສະຕິຢູ່ກັບຕົວເອງ ຈັກວ່າລະ ຄວາມຄິດມັນຊິບໍ່ແວກໆ ມັນຊິເບິ່ງແຕ່ກ້າວມັນເອງລະ. ຜູ້ໃດຖາມກໍຊ່າງ ມຶງແມ່ນແຕ່ເບິ່ງຊື່ໆ ແຕ່ມຶງ ຕອນມຶງຈຶ່ງໄວ້ສາກ່ອນນີ້ ເຂົາບິນບາດມຶງຢຸດແມ່ນບໍ່? ໄອ້ເຂົາໃສ່ບາດຢຸດກຶກໄວ້ນີ້ ໄດ້ແຕ່ 35 ກ້າວແລ້ວຢຸດກຶກໄວ້. ຖ້າຍ່າງໄປອີກກໍ 36 37 38 ເຂົາໃສ່ບາດຢຸດກຶກ ນີ້ກໍຢຸດແຕ່ 38 ຈັ່ງຊີ້ຕົວະ. ກໍຝຶກ ຜູ້ມັນບອກໄດ້ເຮັດໄປ. ຜູ້ມັນຊິດີມັນກໍບອກໄດ້ຫັ້ນແຫຼະ ຜູ້ມັນບໍ່ດີບອກຈັ່ງໃດກໍຊ່າງ ຫີແມ່ມັນ ມັນບໍ່ເຮັດນຳເນາະ. ນັ້ນແຫຼ້ວ ເຈົ້າຂອງບໍ່ເປັນຫ່ວງເຈົ້າຂອງ ຊິໃຜເປັນຫ່ວງເນາະ? ເຈົ້າຂອງບໍ່ເຮັດແລ້ວໃຜຊິມາເຮັດໃຫ້? ເຂົ້າໃຈບໍ່ລະ? ຕົວເອງນັ້ນເດ້ ຕ້ອງເຮັດໃຫ້ຕົວເອງ. ເຮົາກໍໄດ້ເປັນພຽງຜູ້ບອກເອົາໄວ້ຊື່ໆເດ້. ນັ້ນແຫຼະ ເອົາ ສະມາທານ.